อาลนาโดณท่องนายาตรงใจสิกขุโกษาตะกะริตะท่องตรงยางาเจ็ดชักคุณเนี่ยอุตุเหมันดะสองนายาทีนัดโดลาภิยอนายะนิญะยังกงไดยังกงมิ้วช่วยพ้องเว้นเสยโรมยาจีอิยิมินโนธรรมยุทธัมมะปิมันโนมะอะตวินไท တဆက်၅ခြေကြီးမြောက်ခြေရင်ကျင်းပါအတော်ဝိပဿနာဓမ္မသဘင်တော်မြတ်ဝေဟောကြားအတိတုတ်တန္တပိတကခௌတကနိကေဇာတကပါဠိအထာကထာ၅ယ၅၀ဆတ်တော်အဝင်အပါစူရဓမ္မပါဠဇတ်ခောတွေးနေရေးတဲ့သာသနာတရားဒေသနာတော်ယနေ့ဟောနာကြီးညွှန်ချက်မှာကတွေးနေရေးတဲ့သာသနာ ပါတယ်လေဝိသေယိယောဟောတာဒုတိယဒေသနာဟောကြားမိဖြစ်၍တရားတော်ပိုင်ရှင်ဘုရားသခင်ဤသာသနာတော်အုံမြင့်ချခဲ့ပုံဆိုတဲ့ဂါထာဖြင့်ဘုန်းကြီးတို့ကဓမ္မပလင်ဖွင့်ပါမယ်သောတာဂရေဇလာတိကာရူရိရံအတာတိဘူမိပရာဇီအသမန္တမထာတိဒါနံ เมรุปมานมริกินสาตามอลีตีตาเขตระกติกะตระนยนังอัตถาติตอดงาโตกูกวนเนจะဖြစ်တဲ့โกตมะมะสวาลောင်းละยาติตากะรีตะมุฏฐะตา 40อตวินไหนตระดีกันเยมังเยบอดุเถเกหลွန်ปูมอกติลิဖြစ်သော รุริรังปรมยายองตวยนิสวยถิญญะยาตวยดอมะโซเรลุฑานะโกอัตถาติตะเวญญุญญายะพุยาหุไสตันชิภีตระอาชิเวลุปิโดมุกะเลวีภูมิงนะไตเลตองทุบองเตชะปะระพยาขอมีอิเมยีโกปราจียาชินเสชงเสนุมะเสยเว သမန္တန္တနန္ဒကိုပြကတိအတ္တလေးဖြင့်သိမ့်မွေညာထွားကိုရောဤအသားတော်ဆိုတဲ့အလူဒါနာကိုအတ္တအတိတိသာသနာဖြစ်ပေါ်ဘူးအယေမနေကြည့်ပြုပေးလို့တော်မူခဲ့ပါပေ၏မေရုပမနာမရိကိစ္စရှင်တောင်းလေးတော်ယုဇနာနှပြန်ဆောင်သည့် မြင်းမတောင်ထက်လည်းပဲကဲလွန်ပူမောက်တိလေးဖြစ်သောသာမောလိတိတံယရနာခွန်ပါးရှိချက်ထားတဲ့ဗရမယာအုတ်ဆောင်သောမကိုင်းနှင့်တကွသမိုက်တွင်ညာသီတာလို့ဆိုတဲ့အုတ်ခေါင်းတော်အလူဒါနာကိုအတ္တာတိသဗ္ဗညုညာရဖို့ရာဟုစိတ်တန်ရှေပြေသရရှိပဲလူပေးတော်မူခဲ့လေပြီ ခေရေချင်းမတင်းမြမတင်းသည်လွင်အာကာသကောင်းငင်ဝ၌တာရကတိကတရနခတာယာကျေတကတို့ထဲကဲလွန်ပူမောက်သည်လီဖြစ်သောနယနာမဟုရာယံဘရုံတောင်းလို့ညိုမှောင်ရှက်ပြုံးအမဆုံးသည်မျက်လုံးတော်လူဒါနာကို အတ္တအတိတိသာသနာဖြစ်ပေါ်ဘူးအယေမနေကြည်ပြုပေးလို့တော်မူခဲ့ပါပေ၏တမ္မကဝန္တာဒုက္ကသောကိုယ်တော်အတွက်ပမမထအမြသောလူနာပြမသတ္တဝါတို့အတွက်သွေတော်အနန္တသာရောနာနာဟုကောင်းသောနာနာမျက်လုံးသောအနန္တအုတ်မြစ်ချခဲ့တော်မူသည့်ဘုံသောခြောက်ပါသခင်ထိုဘုရားရှင်ကို မယံတဆံငါးကြိမ်မြောင်ဟေမန္တဝိပဿနာဓမ္မသဘင်ရှင်ယင်ကျင့်ပပူဇော်ကြသည့်ဟောသူနာသူသူတော်မြတ်တို့သည်ဝန်ဒေဝန္တာမရှင်းကုန်သောအောက်မေမျော်၍ဘောရောမြတ်တို့လက်အုံမူကားရှ िख ုကရောကြပါကုန်သည်မြတ်စွာဘုရားအာမင်အာမင်အဲဒီလိုသွေးနဲ့ရေးတဲ့သာသနာတရားတော်၏အုတ်မြစ်အခြေခံ
ညဗုဒ္ဓဤဆွမ်းဆောင်ရအလီလီတွေကိုအာယုယူခြင်းရရှိခိုးပြီးနောက်ဤရှင်ဟောဤမလင်းနဲ့သာသနာမြေတခွင်တွင်သာသနာပြုခွင့်ရအောင်ကုလလွယ်ချက်လဘွားဝါလနှလုံးပခုံးနဲ့သေဝဘတော်ကကြီးနှင့်လူဖြစ်အောင်ကြွေးမွေးလာခဲ့ရလို့ ဤရှင်နှစ်နှစ်သားရွယ်ကဘဝတဘာပြောင်းသွားွယ်လွန်သည့်အနန္တဂျေဇုရှင်မြတ်မိခင်တော်တော်မေ။သာထွေဆုံးငယ်ဆုံးတဘာပါဝါချင်းမြဝသင်္ကနဲ့ရှင်ရဟန်းပြုနေတည်းရဲ့လို့ရွှေဘုံဝင်ဓမ္မသဘင်ပါဝင်လောက်ချသူတော်ခြင်းမြဖူးမြော်ခွင့်ရသလိုအာယဝံပြောဖူးမြော်ခွင့်ရမသွားရရှာတဲ့မိခင်ကြီး အနည်းနဲ့ဆရာကလာပရိယတိဓမ္မတွေရွှေဆောင်လို့အနည်းနဲ့ဆရာကလာပရိပတိချင်းစကားနှုတ်ရှင်ကချင်းကရင်ကရမွန်ရခိုင်မြန်မာမကြံဤထောင်စွာတိုင်းလာတွေကိုမာတတိပဒံတရားဟောကြားပေးလူနေတဲ့ရဲ့လို့ရွှေဘုံဝင်ဓမ္မသဘင်ပါဝင်လောက်ချသူတော်ခြင်းမြဂုံယူခွင့်ရကြသလိုအာယဝံပြောဂုံယူခွင့်ရမသွားရရှာတဲ့မိခင်ကြီး အာထွေကြောင့်ငါကြောင့်တပါဟောကြားညွန်ပြသည့်မာတတိပဋ္ဌံတရားဓမ္မဟူသည်ကိုရွေးပုံဝင်ဓမ္မသဘင်ပါဝင်လောက်ချသတော်ခြင်းများကြားနာခွင့်ရသလိုစက္ကမယိမိနစ်ပိုင်း၌ဤပိုင်းများကြားနာအထောက်ရှုမှတ်ခွင့်ရမသွားရရှာတဲ့မိခင်ကြီးတတ်တော်54နှစ်သိခါတော်34ဝါအတွင် ตามิเจตบายตาตนาถวินโตอันเนลุตังเกติ23ตัญโจกุโตมิงคลาดอทุกโกชวยบงมวยธรรมทวินปาวินลุชาตรอจิญญาตาทุกขอขွင့်ยะตะลุอายาวันเปียวตาทุกขอขွင့်ยะมะทวายาชาเดมิกิญญีโหมิงยิปะจิติมาภาวะอิเซญญะวะตังงะเนชินหันปิรอมุโล သတ္တခုနဆေဝါတော်သုံးဆေအယဘဝနတ္ထံဇံလုံးလေးပြိဖခင်ကြီးဥဒ္ဓမိကသောမိဘနပြတော်သည်ရွှေဖုံးခွင့်ဓမ္မသဘင်ပါဝင်လောက်ချသူတော်ခြင်းမြတ်တော်နဲ့အတူဖြစ်လေယာပုံမဝစီကလာရောက်၍တရားဓမ္မနာယူနိုင်မှာကြေချောင်းဖြင့်ပလင်ဝေကနဲ့ဥကယေရှုကစိတ်မြော်၍တရားနာဖိတ်ခေါ်မိ မာတာပိတရောပုဒ္ဒတသေတိတံဓမ္မဒေသနာဇာတာဌာနကံတဝါနာသုနန္တုဣဒ္ဓမန္တပါမာတာပိတရောမိဘကျေးဇူးမြင့်မဟုကိုဤစုကမျောလွတ်သိမ့်ပေါ်၍ ဣတောလေတနုတိုင်တလေနေရမမေဘဝင်ခွေလေနေ၍မယမရဏသိမေမမြင်အာနာခောတိတာရောက်လွရပြေထလိုက်ပါသွားတဲ့လာလာမြတ်ပြောခမီးတော်မေတော်တို့သည်ဣရာမဏပေါင်းဓမ္မရှိခြင်းရိုက်သောဒီဘု ဟန်ဒီပြုပြင်တသဆင်းသည့်ပလင်ပွေနာယံဂုံတိုက်ရွှေဖုံးဝင်စီရောမြတ်တရားဓမ္မယုံတမ္မခမ္မာဆောင်အတွင်စီသောသာတာဌာနကမ္မတကဓမ္မတာကြောင့်ရှိလျာယာသန္တရဘဝဘုံဌာနရှိကာအာဂနဝနာသမောင်းတဝါစေရနာထာ၍ ကျွင်အားဝပြောဖိတ်ခေါ်လေသာနာယံကြာယာခဏသောနေဆောလင်မကြလာရောက်ပါ၍ဗုဒ္ဓသာဖန်ဝါရှင်မြတ်ဝသင်္ကန်းဖြင့်တေလွန်ချေယုံပလင်ဘုံဝဲညာဟုံကောမြူတထုရှင်သံသာယဟံဤ ဧတိတံရှင်မြတ်ကိုယ်သာသဘောထား၍ဟောကြားတော်မူအမှာပေသောဓမ္မဒေသနာသုတ္တန္တပိဋကခௌတကနိကေဇာတကမာလီအဋ္ဌကထာ 550 ဇတ်တော်အဝင်အပါ
Sula dhamma pala zato dwi ne yite tadana daya didana dogo. Dunadu jita shwebhya ya wabhyo. Taro tamma ukao yu yao ao. Wamya wana abhi. Nadi. Igedo bhami nabja bhaiko dhanja ya dedeya na dodi. Oh, to ame to ape to haleve. Tadami jejare to miyabo ma jesu to ananda naitsa maya aushima be. Shigeta be shinita be lupyan li tariya bo lubare. Maya la? Maya. Eda yao jesu ho jimien la sminen pa biyamare. ลูกศิษย์เจกันเนี่ยพี่တော့ပြမဘွက်ခံလိုက်တာဟာမိပနပါဘာတုန်နဲ့ဘာတုန်မိပနပါအမေနဲ့အဖေတဲ့ဗျဒါကြောင့်ဘုန်းကြီးတို့များသွားဖရာကိုတော့များကြီးပင်လေမိမလာယေရှုများတဲ့အတွက်တာရောက်မိဂရာဝေကုံမြိုင်ကျော်မှာပထမဦးဆုံးဟာဆောရမှုပြီးတော့ရာဇီကိုရောက်နေတဲ့အချိန်ခါကလာ 6နှစ်တာခုနှစ်ခွဲခွာခဲ့ရတဲ့သားကြီးဖရာအဖူမျိုးလိုသဖြင့်ခမဲတော်သုတော်ဒနာကဘာဆိုင်တရားကောင်းဆောင်တရားနောက်လိုက်တထောင်တို့ဖြင့်အကျဉ်းကြီးအမပေါင်း 甘米罗那边罗都十个满阿顿被人得过三人诺月米说莫变转乃巴耶大卫们罗闹开罗大都罗米亚罗米巴杰苏地家巴杰罗那拉丹丹丹内连地有三阿家十满弄丹内连地有三阿家十满弄片真个拉米片家七连兰抓罗木嘎杰罗罗亲切的甘米罗都罗的那马哈拉扎阿 တဏိတဲ့နဲ့သောတာပန်မသည်သဂရကနာကအစ်တိုင်အောင်တရားနဲ့ဂျေဇုဆတ်ပါတယ်တို့မြတ်စွာဘုရားခမဲတော်သုရောဒနာအဘနဲ့ဂျေဇုဆတ်တယ်ဘုရားရှင်ပါဗျာနောက်တခုခုနဝမြောက်ရောက်ပြီကာလကိုးလာလွယ်ဆက်လာဖွားပြီးတော့ခုနှစ်ရက်သားလေးနဲ့ပြစ်ထားခဲ့ရှာတဲ့မဲတော် အဲ့ဒီမှာတော့ရှိရတော့လည်းမြေရှုံးမှုပြန်လာဖြင့်လွယ်လွယ်လေးနဲ့ကြွနိုင်ပါရဲ့ဒါပေမဲ့လို့အဲ့ဒီလိုတိတ်တိတ်ပုံအမိဂျေဇုမဆတ်ဘူးလူနာပြမသတ္တဝါအလုံးဆက်ကြဝလာတောင်းထိုက်ပေါင်းလိုက်တဲ့မြေအပြင်လို့လူတွေနဲ့ဒီပြမတွေအကုန်လုံးမြင်သာအောင်ရဲ့လို့တိတ်တိတွေနဲ့တကူပြတဲ့ပွဲ အိမ်မှာရှိနေမိတော့ညာဘက်မျက်လုံးကမိအလျံဘက်မျက်လုံးကဤအလျံတို့အတူပင်လဲအမြများများလာလာမိရေရာရေရာမျက်ကြည့်တော့နာတော့ပခုံးတော့လဲယုံတော့အဲ့ဒါတွေကနေပြီးတော့တိုက်တိုင်ဝွန်ရှွန်ရှွန်များများပြတော်မူပြီးမှဟောတာဝိနန်းနန်းတို့ကြွတော်မူကရေပေါင်းကိုကျဲဝါတွင်သုံးလအဘိဓမ္မာဒေသနာဓမ္မပြင်မဲ့တော်ဖြစ်ခဲ့ဖို့တဲ့တန်တုတ်တိတာနာသာအသောတာပအစစ်တိုင်အောင်တရားနဲ့ဂျေဇုဆတ်တော်မူတယ် ပါနေကျေကျူစာဆရာနေကျေကျူပါဗျာအနုဓမ္မသာရိဖယားကိုအတူလိုက်ပြီးတော့ကျင့်ခဲ့တဲ့ဘူရီပင်ညောမဟာပင်ညောတိတ်ခပင်ညောအာသပင်ညောသဝနာပင်ညောကမိရပင်ညောလောကီပင်ညာဒီကလေးဆတ်ချောင်းလုံးရခဲ့တဲ့လက်ရတော်ယံရှင်သာရိပုတ္တရာဘသူပါလဲရှင်သာရိပုတ္တရာကိုတော်များဟာလည်းပဲ သာတော်သမီးတော်ခုနဘောတို့ရွှင်ပြောပြောသင်္ကန်းနဲ့မြဟန်းနဲ့ကျင့်လို့အရှင်မြဟန်းနာတိယဟနာမထေရီထေရာတွေဖြစ်ကြပေမဲ့မယ်တော်ရေခမ်းများမိတ္တာဒိဋ္ဌိအယူမှာပဲတဝဲလဲလဲရှိသေးတယ်။ဒါကြောင့်ဘုရောသည်ဘိညာဉ်တော်ကိုသာရင်နှိုး၍ဇက်ကမအတွင်မိခင်ကြီးရှိရာသွားပြီးတော့ဂျေဇုဆတ်နိုင်ပါရဲ့။ဒါပေမဲ့လွန်နှောင်းခင်လူသားတို့လူများတို့ မိဘဂျေဇုကြီးမာကြောင့်သိစေလို့သဖြင့်တနေ့လင်းရှင်းမယတယုဇနာနှုတ်တနေ့လင်းရှင်းမယတယုဇနာနှုတ်သင်္ကလမြေပြင်ညာချင်းလင်းလမ်းကြွတော်မူက
ကိုယ်ကြောင့်ဆိုတဲ့မိခင်ကြီးအတော်တာဘာအရှင်ရအောင်တရားနဲ့ဂျေဇုဆပ်ပါတယ်။ဘာနဲ့ဂျေဇုဆပ်။ဂျေဇုဆပ်ပါတယ်ခင်ဗျာ။ဒါကြောင့်နာမတကွာရမိခဝိသန္တာရောနာမတဗုဒ္ဓဘောဘော။ဟောဒီပရိသတ်နဲ့ဘုန်းကြီးတို့တတ်ထွေးဟန်လဲပဲတူနဲ့တူဂျေဇုရှိကြတဲ့မိဘများလားတော်စခဲ့တဲ့ပုဂ္ဂိုလ်တွေ။မှန်ရလား။မှန်ပါဗျာ။ ဟောဒီကဘာမြေကြီးကိုရေးနဲ့နှူအောင်လောက်လိုက်ပြီးတော့ရေးစေကလေးလောက်ရေးစေကလေးလောက်နတ်သိန်း၄လောင်းယူဇနာအထုရှိတဲ့ကဘာမြေကြီးကိုရေးနဲ့ပြောစေလေးလောက်လုံးပုံတာဟောဒီပရိသတ်ထမှာဘုန်းကြီးနဲ့တူးချင်းတူးချင်းချင်းချင်းအပြားလာအဖေတဲ့ဦးကြီးဦးလေးပါကြီးပါတွေ့ရေးရေးတဲ့တွေ့ရေးတွေလေအကွာမန္တမကြီးငယ်ဖယ်ထားလိုက်အမေတူးတဲ့တော်ဆက်ခဲ့တဲ့ပုဂ္ဂိုလ်ကိုလိုက်လံဝင်ခမဲ
ဟုတ်ပါလားနားပါဗျာကဘာလောကသားမြေအပြင်ရှိတဲ့သစ်ပင်တွေရေတွက်လို့ရရလားမရပါဘူးအဲ့ဒီမှာရနိုင်တဲ့မြပြထားသောသစ်ပင်တွေကိုခုတ်ချမိကြီးချမ်းလေးလောက်ခွဲချမ်းစိတ်ပြလက်တဲ့တင်လောက်ဆိုပြီးတော့ချပ်ချပ်ပုံသာယခုနေကအမေဆိုတာ ဝီယုံလေးပါရေးပါလို့ရေးရေးလေးတွေးရေးတွေးလေးအကိုအမနမညီငယ်တော်စက်ခက်တဲ့ပုဂ္ဂိုလ်တွေဖယ်ထားလိုက်ဟုတ်အဖေတော်တဲ့ပုဂ္ဂိုလ်တွေကိုဤသူကဤဘဝအဖေဟိုသူကဟိုဘဝအဖေဟောဟိုသူကတော့ဟိုဘဝအဖေလို့လိုက်လံဝင်ငှမဲ့ဆိုရင်ကဘာလောကဒါမြေအပြင်သစ်ပင်တွေဂုံတော်ဂုံရာဤအဖေတော်ခက်ဘူးတဲ့လူမကုံနိုင်ရဟုတ်ပါလား အဲ့ဒါကိုများပြတဲ့အတွက်ဒါကြောင့်ဘုန်းကြီးတို့ကတရားနဲ့ကျေးဇူးဆက်တယ်တရားနဲ့ကျေးဇူးဆက်ပါတယ်ဗျာဒါပေမဲ့စမ်းမဲ့တရားကပါတယ်လေဓမ္မတရားပါဘူးသူ၏နဲ့ရေးတဲ့သာသနာပါတရားဝိနည်းအေးဒီသာသနာတော်ကြီးကိုတို့များသွားပြီးအကိုရောများကြီးလွယ်လွယ်ကူကူနဲ့ပန်းခင်းတော်လမ်းကိုရှောင်လန်းရယူလာခဲ့ပြီးမဟုတ်ဘူး ခဲပင်ပင်ပန်းပန်းဝန်းဝန်းနဲ့နဲ့ဆိုဆိုရွာရွာရှင်ရေရေတပိတပန်းခံပြီးတော့မှရယူခဲ့ရတဲ့သာသနာတိဆောက်ခဲ့ရတဲ့သာသနာနော်မှန်ပါဗျာသောသာရိသလားဒီကာရူရိရာအတာတိသောတုံးအားတို့ရဲ့ကောတ္တမမြတ်စွာလောင်းလှရာတိသာဂရိသမုဒ္ဒရာလေးရှင်အတွင်၌ ဇရာဒီကရေမုံရေပေါတို့ထက်ကဲလွန်ဖို့မောက်တည်လေးဖြစ်သောရူရီရံဗရမယာယောင်သွေးနေဆွေးထိန်လျသွေးတော်မြတ်အလူဒါနာကိုအတာအတိဒီသာသနာဖြစ်ပေါ်ဖို့အယေမနေကြည်ပြုပေးလူတော်မူခဲ့ပေသည်တကားဘုရားကိုယ်တော်မြတ်သည် သူလိုကိုယ်လိုပုထုရှင်ဘဝဘယ်လိုဘဝလဲသူလိုကိုယ်လိုဘဝတဲ့ဘဝပဲအရှင်မြေဆိုတဲ့သောတာပန်ဘဝသဂရကံဘဝနာဂံဘဝယန္တာဘဝမဟုတ်သေးဘူးဘုန်းကြီးတို့တရားဓမ္မတို့လိုပုထုရှင်ဘဝအဲဒီဘဝမှာဒီသာသနာတော်ကြီးဖြစ်စေဖို့ဆိုပြီးတော့သမုဒ္ဒရာ၄ချင်းရှိရင်မြတ်မကတကုတ်တဘဝမှာတဲ့အသွေးဟာပရိသတ်တပိသားပဲရှိပါတယ် အဲ့ဒီတပိသားတပိသားရှိတဲ့သွေးတွေဖောက်ဖောက်ထုတ်ပြီးတော့လှူလိုက်တာမပုံမဆွဲရှိရင်ဖြင့်သမုဒ္ဒရာ၄ချင်းရှိရင်မြှရှုံးလောက်ပါတဲ့ကိုတော့တွယ်လာသတ္တဝါတွေတွယ်လာသတ္တဝါတွေတပါဗျာဒီလသမားတွေပညာဆိုတဲ့သာသနာတော်ကြီးဖြစ်ပေါ်အောင်ဒီလိုသွေးတွေနဲ့အုပ်မြစ်ချခဲ့ရနော်မှန်ပါဗျာတို့ဒီပင်လည်းနသင်းလေးတော်ဒုစိတ္တမြေကြီးအဲ့ဒါမှလူတော်ကိုပိတ်တာတရားချက်မပေါ်ပါဘူး ဘောပါမလားဘောပါဦးခင်ဗျာအဲ့ဒါလောက်ရှိတဲ့အသားတွေဘဝတိုင်းဘဝတိုင်းဒီသာသနာဖြစ်ပေါ်ဖို့ထုတ်တော်လူလိုက်တာမပေါ့မဆွဲတာရှိမှန်ဆိုရင်ဟောဒီမြေကြီးရှုံလောက်တတ်တယ်ကိုတော့တွယ်လာသတ္တဝါတွေတွယ်လာသတ္တဝါတွေပါဗျာနောက်တကူမြင့်မွတ်တောင်ယူဇနာဘယ်လောက်ရှိတတ်တဲ့ကျန်တောင်းနဲ့၄တောင်မြင့်မွတ်တောင်ယူဇနာဘယ်လောက်ရှိတတ်ပါဗျာ အဲဒီရှင်းတောင်းလေးတော်အမြင့်ဆုံးသည်မြင့်မွတ်တောင်သည်တို့ဖယားအလောင်းတော်သူလိုကိုလိုပုရုဇေမဝ
ကောင်းငင်မြောင်မွေကြည့်လိုက်ပါလင်ပြစီနဲ့မြူတိုင်သူတိုင်းလေးခင်တွေပါကကြေတရားတွေပဲပဲမြည်ရေတွေ့နိုင်ပြနိုင်နာပါမလဲ ရေတဲ့နော်ခင်ဗျာအေးအလုံးတော်များဒီလိုလောကလောကုထုကျင်ဘဝတကူတဘဝနှလုံးသားရှိတယ်မျက်လုံးနဲ့ထောက်ထောက်လှူလိုက်တာမပုံမဆွဲရှိမဆွဲရင်ကောင်းငင်ရှိကြမြရှုံလောက်ပါတတ်တယ်မှန်ပါဗျာကောင်းငင်ရှိကြမြ เออล่ะกูรอตั่วละตัตวะฤตั่วละตัตวะครับกูรอตั่วตาตั่วละบิมิปัมมังขันธ์นี้จะมาโลวะอะละวะละกูเลยเนี่ยอองนี้กูสรแล้วสุญญะกูอะมาลิล่ําไปแล้วญาณน่อเนี่ยอยู่ไหนเนี่ยมาครับ ငါကလည်းစွမ်းမကတ္တိရှိလာတဲ့အာသနိယောက်ကြသည်တကုတ်တယောက်တည်းကုသမဆွင်ဖြင့်စွမ်းအားတွင်အလကဖြစ်ကုန်မှာပဲငါကိုယ်တိုင်သစ္စာလေးပါးသိအောင်ပြုပြီးတော့ဟောဒီတတ္တဝါတွေသစ္စာလေးပါးသိစေမေဘုဒ္ဓဘောရိယငါကိုယ်တိုင်သန္တရာမကုမြောက်ပြီးတော့တတ္တဝါတွေကိုလည်းသန္တရာမကုမြောက်စေမေတိန်တော်ဒါရိယ မှန်ရလားမှန်ပါဗျာငါကိုယ်တိုင်ကိလေသာမှာလွတ်အောင်လုပ်ပြီးတော့သတ္တဝါတွေလည်းကိလေသာမှာလွတ်မြောက်ခြင်းမဲမဟုတ်တော့မခြင်းရာကျုံဝတ်တာဥဒ္ဒန္တလွတ်ဖြင့်လေသင်္ချေကဝတသိပါရမီဖြည့်တော်မူခဲ့ရပါတတ်တယ်မှန်ပါဗျာဘလောက်ကြားတယ်ဒုတက္ကသမမြာနာတဲ့မှာတော့လေသင်္ချေကဝတသိရဲ့ဇာကားလေးနှလုံးနဲ့ပဲ ဒါပေမဲ့လောင်းတော်ချင်းရတဲ့အသိချေဆိုတာဖယ်ရှားတသိန်းဆိုတာဖယ်ရှားဓကဘာဆိုတာကိုမျှော်ကြည့်ရအောင်တို့ယနေ့ဗတ္တကဘာဘာကဘာဗတ္တကဘာဗျာကာကုတံကောနာကုံကတ္တဘာဂေါတမဖယ်ရလေးစုပွင့်ပြီပြီနော်မှန်ပါဗျာနောက်မေတ္တရာဖယ်ရပွင့်အောင်မဲ့အဲ့ဒီဖယ်ရငါးစုပွင့်ပြီမှဒီကဘာပြတ်မဲ့ဆိုတော့အဲ့ဒါမှဓကဘာရှိသေးတယ်ဒီလိုကဘာပေါ့ လေးသင်ချင်တဲ့တသိန်းနဲ့ပါရမီတော့ခကြီးရှာလိုက်ရတာတို့တက္ကະဓမ္မတွေကံကနေမိုးလင်းမောက်တရားဟောမှာဘယ်နဲ့တော့နာမလားနာမပါဗျာမရေပဲကျွဲလဲမရှိဘူးနှုတ်ခမ်းမွေးမနိုင်မဲ့ပဲဟင်တော့ရင်ဒုက္ခရောက်တယ်ဟုတ်ပါလားနာမပါဗျာရိုးရိုးဒီလိုလေးနဲ့ပြောမနေနဲ့တို့ကြကြတော့တို့တက္ကະဓမ္မတွေက ချုပ်ကနေချုပ်ကနေနောက်လင့်လေထွက်သွားလို့ပြည်သူထုတဲ့လူနဲ့ဘုန်းကြီးပဲကြံနေရလိမ့်မယ်စာကျုံးနဲ့ဟောရင်လေဘုန်းကြီးကရှုံးရင်ထိကျုပ်ဖနာကျုပ်ပေးမယ်တို့တက္ကະဓမ္မတွေကရှုံးရင်အိမ်ယောအိမ်ယောအိမ်ယောဘယ်လိုပေးနိုင်မှာမသိဘူးသူသွားသူသွားပြီကန်ရှိပါစေကြည့်တို့အလောင်းတော်သည်သူ့လောကလောဘုရုတ်ကျမဝါဘယ်ဘဝ ဘုရားမြတ်ဘုရားဘုရားလောင်းတော်သည်သောတာပန်ကြုံမဖြစ်ဘူးမဖြစ်ကောင်းသောတာပန်ဖြစ်ပြီးရင်ဘုရားဖြစ်လို့မရဘူးတဂရကံကြုံမဖြစ်ဘူးတဂရကံဖြစ်ပြီးရင်ဘုရားဖြစ်လို့ရသေးလားမရပါဘူးဘုရားသူလောကလောဆိုတဲ့ပုရုဇဉ်ဘဝမှာစိတ်ထားတော့ခိုင်ခိုင်မာမာနဲ့ပါရမီတော်ဖြစ်ခင်တာလေးသင်ချင်နဲ့သမာဓိပါဘုရားကြည်စံတို့ဘုရားဘယ်လောက်ကြည်ညိုစရာကောင်းလဲ ကိုယ်အတွက်လားတို့ကဲတော့လက်သေးကြကဝတ္တသိပါရမီခရီးရှောင်လမ်းပြီးတော့ဖောထုတ်ကတ္တအမြုတ်တွေရတနာအနှစ်သာရကသီလသမာဓိပညာပါရပါလေသီလသမာဓိပညာအေးဒါကြောင့်နဲ့ဝီနင်္ဂါကျန်စီနေကြီးရှာလိုက်တော့သီလဝီနင်္ဂါကျန်ကပါရတယ်သီလပါဗျာသုတ်သုံးညာငါသမာဓိရတယ်သုတ်သုံးညာငါ ธรรมะသင်္ကနေဝိပင်တာဒုက္ခရဘုက္ခလာပိညာကရာဟုတို့ရဲ့မိုက်ပဋ္ဌာန်ဟောလာဘိနေကပြည့်စုံသွားခဲ့တဲ့ကျွေးဖုံးမွင့်ပဋ္ဌာန်ပေါ့နော်မှန်ပါဗျာအဲ့ဒီဗိဓမ္မာခေါဏကျန်ကဆင်းရဲနဲ့ချလိုက်တော့ပညာတလုံးရလာတယ်ပါရပညာရပါဗျာဒါဖြင့်သုတ္တဝိနည်းဗိဓမ္မာဖျားဟောသေးကြရဲ့လားသေးကြပါရဲ့ဗျာအဲ့ဒါတွေတွေ့ရတွေ့ရစွပောင်းလိုက်တော့သီလရဲ့သမာဓိရဲ့ပညာရဲ့
အဲ့ဒါဟာသာသနာပါပဲသာသနာကပါဠိစကားမြန်မာလိုကအဆုံးအမသာသနာဆိုတာဘာလဲသုံးပါပါဘုရားအေးတို့မယဆုံးမခဲ့တာပါတွေလဲထွေရင်သီလသမာဓိပညာဒါဒီလဲဒီပလင်မှာဘုန်းကြီးတို့တရားခွင်ထဲမှာသွင်းသွင်းပြီးတော့ဟောနာကြီးညိုခဲ့ပြီးဖြစ်ပါတယ်သမာပါဘုရားအေးသီလနဲ့သာသနာတွဲတော့ ตีละตาธนาตีละเนี่ยตาธนาด้วยยินตีละตาธนาครับนี่ไม่เสร็จเลยเนี่ยพญาจะมาเสร็จมั้ยแม้เนี่ยดาမျိုးจะไม่ไม่ท่าล่ะตีละเนี่ยตาธนาด้วยတော့ตีละตาธนาครับสมาธิเนี่ยตาธนาด้วยတော့ตีละตาธนาครับปัญญาเนี่ยตาธนาด้วยยินตีละตาธนาครับเอ๊ะอะ ဒါပြေကိုသန္တန်သီလရှိအောင်သူတော်ဘာသန္တန်သီလရှိအောင်ပြုမှသာသာသနာပြုရရောက်တယ်။ဘာပြုရရ?သာသနာပြုရ။ကိုသန္တန်သမာဓိရှိသူတော်ဘာသန္တန်သမာဓိတည်အောင်ပြုမှသာသနာပြုရရောက်တယ်။ကိုသန္တန်ပညာတည်အောင်ပြုသူတော်ဘာသန္တန်ပညာတည်အောင်ပြုမှသာသနာပြု ကနေ့ရောင်းတော့ပြန်နဲ့ရောရောပြီးတော့လွတ်နေတာ၄ရှိနေတယ်ဟုတ်ပါလားမှန်ပါဗျာအေးအဲ့ဒါဘုန်းကြီးတို့ဒကာဒကာမများသတိထားဒုဒကာဒကာမတွေကအတုအပကိုကြိုက်တယ်လားအစ်အမြတ်ကိုကြိုက်တယ်အစ်အမြတ်ကိုကြိုက်တယ်နောက်ကဗရိုက်ကလေးနဲ့ပဇက်ကလို့ထည့်လိုက်ဘာကကြိုက်တယ်ပဇက်ကပဇက်ကကြိုက်တာလက်တွေ့ကြအဲ့ဒါတော့ဟုတ်ရတယ်ဟုတ်ပါဘူးဗျာအင်းအဲ့ဒါလေးသတိထားပေါ့ တော့ကမှာသာသနာပြုတယ်သာသနာပြုတယ်ဆိုပြီးတော့မှမိမိစိတ်တရားဟိုတော်ဟာဆိုပြီးတော့တကယ်အတိအကျတွေမဟုတ်ဖဲနဲ့ဟိုလုတ်ပြီးလုတ်နေဆိုပြီးတော့လုတ်နေကြတာဒီအများကြီးရှိပါတယ်တို့သူတို့ကိုအပြစ်မတင်ပါဘူးမှန်ရာကိုဦးလီပြီးတော့ပြန်ပြီးတော့အတိရကြဖို့ဒါကိုပဲဘုန်းကြီးတို့ကနှုတ်ဆော်တာပါမှန်ပါဗျာအေးသီလသာသနာသမာဓိသာသနာပညာသာသနာနဲ့ပတ်သက်လို့ ဘုန်းကြီးတို့များသောဗျာကိုရောမြာကြီးကဝီနီတဲ့ပါဠိတော်ထကရာဒီဃာတွေမှာပြထားတယ်။အာပြထားတယ်လဲဆိုမှာအစီရိယသတိသိဉ္စီစီရိယသာသံမိ။မဟာဝိဟာရသတိသိဉ္စီဝိဟာရသာသံမိသာသနန္တာရီတုံးနာသကွန်တီတဲ့။မဟာစီရိယသတိသံမဟာစီရိနဲ့တူသောစီရိယသာသံစီရိကတထောင်းမဟာစီရိမျိုးဘလောက်တထောင်းပါဗျာတထောင်း အဲ့ဒီမဟာစီရီတထောင်ကတစုတစုငွေကတိပနောက်ကုံတယ်လို့မပြောနိုင်ဘူးအကုန်ကြခံပြီးတော့စောက်ထားတာကနေ့ထင်ရှားရှိပါတယ်ဒီကိုကျွမ်းပါနော်ပါပါဗျာအဲ့ဒီမဟာစီရီမျိုးကတထောင်ပြီးတော့လောဟပါလာဒခေါ်တဲ့ကြီးပြတ်တတ်ကြောင်းကတထောင်ကြီးပြတ်တတ်ကြောင်းကတထောင်ပါဗျာသန်းဆိုရင်သန်ကြီးတက်ပြက်လွယ်တယ်သစ်သချဆပြက်လွယ်ဟုတ်မလားပါပါဗျာအုပ်ဆိုရင်လည်းစားပေါက်ပြီးတော့ပြက်လွယ်တယ်
jang no bong ga ba lao ครับครับพะยะเอริโลสิริบ้าง ပါလေတမေယောဝုထုတွေဖြစ်နေတဲ့အတွက်ဒါကြောင့်သူရမသာနာမှာသီလတိအောင်သမာဓိတိအောင်ပညာတိအောင်ဟောပြောညွှန်ပြဆုံးမတိုက်တွန်းနိုင်မှာသလားမနိုင်ပါဘူးခင်ဗျာအေးဒါကြောင့်ဧကယာဂုပါဏမတ္တကာလမိသာသနာတာရေတောင်းနတ်သက်ကုန်တိဧကယာဂုပါဏမတ္တကာလမိဆံပြုတ်ကလေးတစ်စုံတောက်လောက်ယုံညှက်လဲပဲသာသနာတာရေတောင်းသာသနာကိုဆောင်ထားထိန်တာဖို့ရနတ်သက်ကုန်ဤစွာအမရှိကြ ကိုယ်ကစီဒီပေါင်းတရောင်ကြောင်းပေါင်းတရောင်တို့သည်တဲ့ရာဟုယမှာဆံပြုတ်ကလေးတစ်စုံသောက်လောက်ယုံမြသာသနာတိအောင်မလုံနဲ့မှန်ပါဗျာဟုတ်ပါလားမှန်ပါဗျာဒါကြောင့်လဲသက်မဲ့ရုပ်ဝတ္ထုတွေဖြစ်နေလို့ပါတဲ့
เออตะแกงกุตานะตุตานะทีละตมะริเตยปัญญาเตียงหลุ่นในนากะตังฆาโดชิญญะ2ตะตุ2เลยตังฆาโดชิญญะ2ครับเออไอ้ตังฆาโดชิญญะ2ก็แลกุตานะทีละชิตุญะตานะทีละชิเอาตัวกูเห็นเนวุเปเรอะคามากุตานะละทีละชิเดกูเห็นโนตานะมาทีละตะยะ 9 ဒါကိုဒုဒကာဒကာမရိကလက်ခံနေရင်တော့ဖြင့်သာသနာပြုတာလားသာသနာဖြတ်တာ
ตาลนาภิเษกดีอ่ะกะนี่ชีท่านยောက်นี่เด้ตาลนาภิเษกดีก็บ่ภิเษกดอกเอ้ชีท่านยောက်นี่แหละเปียเอ้อล่ะพ่อพี่โยมญาณมาตะไนงานลงโกไล่ไปรอฮ้อนี่อ่ะน่ะคันดีโหมลินโหธรรมันดีโหตะยองโหพ้องเพียงโหกะเลวะโหที่พ่อพี่โหไล่ออนี่อ่ะเอ้อล่ะนี่พ่อพี่โยมดะกะลงมาเมียตะริชาจะซะมาหอบล่ะอะเมียจีเวอะเมียจีเวเปียเสียอ่ะดิ เมียเนี่ยปาเตลุชื่อเองเนี่ยเอ้อกูเรามีเตลุเตกูเราจะมาเตลุเตเนี่ยกูไปกันตัดเนี่ยเนี่ยเตบ่บ่ลောက်เตเตบ่อะกูเรามองกูก็คนมวยยอชิมวยยอดูดะกะดะกะมะริกะแล้วเว้ยเอ้อล่ะอ้งน่องไม่ใช่กูปัญญาดีတော့ตัดไล่จ๋าล่ะพี่ไอ้พี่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 เอ้ดาบิเมลุบ่มาหุ้ดเด้เอ้อนี่โหลปกโกนี่ပြောเด้สังก็ยงจีพี่တော့ดุพะยาชิมมาจีบ่ามาอะต้องจะไม่ได้ ชวยดีสู่ชวยดีสู่ชวยดีอสิตหลุบ่าတော့บ่อะกูတော့สิกระเดขွန်งากะละชวยกูชี้ตกขนองสู่แล้ววะชั้นมะกูไต่ไปแล้วพญาศีลาท่าจ้ะตรุหมู่ไม่เสร็จเด้พุ่นจีรู้တော့หลุเยบ่าวพญากะลิกะมากะลิกะซาหลุดาอาชิมยาดาก็တော့ตะบี้ก็รู้หลุโหจองนี่เว้ยหลุตาสิเว้ยก้าวญูซ้อเพียงซ้อยเอ๊ะๆๆไอ้ชวยมะหุดาโกชวยหลุตะบอท้านไหนได้ยินแต่แกพญาอะตัวอะต้องฉะยะเด้งวยโกชวยดีหลุตะบอท้าหลุไล่တော့บ่ก้าวมุล่ะ ဘုရားအဲ့ဒါလောက်ကြရပါဘုရားရုပ်ဝါဒသိလွှမ်းနေတယ်နော်ပါပါဘာဝါဒလွှမ်းနေရုပ်ဝါဒအေးရုပ်ဝါဒသိလွှမ်းနေတာအဲ့ဒါဗုဒ္ဓဘာသာပျက်စီးခြင်းရဲ့အကြောင်းတရားဒါကြောင့်ဘုန်းကြီးတို့ကသာသနာပြက်လို့သုံးလိုက်တာဒါကလည်းမတော်အိမ်မှာအဲ့ဒီလိုအသုံးချမရတဲ့ရွှေကြီးတွေဟုတ်လားကလည်းရွှေကြီးရက်တောင်တွေအာဒါကလည်းသတင်းစာစုပ်ကိုဂျိုကိုလုံးရိုက်ထားတဲ့ဟာတွေအိမ်ရှိလာရှထ
ไม่ล่ะเอ้อล่ะนี่ตึกเยจีนี่แหละพ่อจีรุมาก็ทานนาส่งจอกผู้กาเวผู้ตาวมันไม่ใช่ปูล่ะใช่ป่ะเอ้อตาวมันใช่นี่แหละเอ้อล่ะนี่อกุแกตึกเมียนี่จ้ะเลยแล้วเจ้านกุบะยาธรรมะช่วยบะยาก็ไม่อยากได้ปูล่ะพี่ตาวมันบูบูจีเบยล่ะเลยไม่ได้เอ้อล่ะนี่ละโดดกะรามะนี่ตริจาณัตติยาโดดทินนะลောက်ซ้อนเอ็มไม่ใช่ปูตรุก็บ่นี่ไม่ชุบชะกูไม่ปุ๊กขะปูโดดทินนะลောက်ซ้อนเอ็มไม่ใช่ปู ตะแกโลดาโดดเทนละลောက်ซ้อนเอ็มชื่อตะแกโลดาโดดเทนละลောက်ซ้อนเอ็มชื่อตะแกโลดาโดดเทนละลောက်ซ้อนเอ็มชื่อปอริตาดะบะดูเด้ปีเนี่ยบีอกวยจีปีเอปะบีเอบวกะลีลีก็สะปีเลยกูเตกานี้จีเลยจีเอ้อล่ะไม่ปีดากูอ่ะภาษายีเอ้อล่ะเอไอดีเอสยอกาบายอกาวนน่ะเออบาตายีเอไอดีเอสยอกา ခုကအကြဆင်းနေတာပေါ်ရိတာဒဘာတို့လဲပေါ်ရိတာဒဘာတို့လဲပေါ်ရိတာလူအထကစားလူသားစားတဲ့လူမို့ပေါ်ရိတာဒလူသုံးတာသူ့နာမည်မဟုတ်ဘူးအဲ့ဒီပေါ်ရိတာဒလဲကျွေးနန်းတော်ကလူသားမစွန့နိုင်တဲ့ဖြင့်ပါတယ်ရာသကနဲ့တရှိတချောင်းတဲဦးတလုံးယူလာခဲ့တယ်ဘယ်သူနဲ့ဘယ်သူပါတယ်တော့တရှိတချောင်းနဲ့တဦးတလုံး မရတော့ဘာချိန်လဲအဲအာသာနဲ့လာတာဗျခင်ဗျားတို့ကဒီသာနဲ့ဓာတကချိန်တယ်လို့ပြောနေကြတာရပကရန္တာအယသာရှိအောင်ကကပြုတ်တတ်တာအယသာရှိအောင်ပြုတ်တတ်တဲ့ပုဂ္ဂိုလ်မို့သူကိုရတကားတဲ့အဲ့ဒါလဲဒီနဲ့အာလွဲနေကြပထွေးဘာသာကြပီလိုက်တာယတီအီတာဒီအီတာပီအီပပီအီပ အဖေရောက်ခုတ်ပါလာကြတော့မပီတာကွာသူကြီးပြည့်နေတယ်နော်ပေါ်ရိတာဒဘယ်လိုလဲပေါ်ရိတာလူရှာမရတော့အဲ့ဒါသူခေါ်လာတဲ့ရတကဆိုတဲ့ဓမေချက်သမားစားတော့ပြလိုက်ရောတနေ့အချမ်းရများတဲ့လူတယောက်သွားဖမ်းဘုရားဝိုင်းလိုက်တာဟင်သင်းငါတယောက်တဲ့ပေါ်လဲကွာလိုက်တဲ့ခါကြတော့မှပရိသတ်ကြီး အဲ့ဒီလူကိုချထားပြီးတော့အပြည့်အလွတ်လွတ်အောင်စီယိုခုံလိုက်တော့ဒီဘက်ကရှားငုတ်တုံနဲ့စုမိတာခြေတော့နော်အနာတရဖြစ်တဲ့အတွက်တရားသူကညောင်မင်းစောင်းတာသွားပြီးတော့ခင်ဗျားတို့သစ္စာပြုဆိုသလိုလိုအဋိဌံမြွင်ဆိုသလိုလိုပေါ့လေနော်အဲညောင်မင်းစောင်းတာတဲ့ကျွန်တော်ယောဂါကိုမြန်မြန်ပြောက်အောင်ကုပေးပါမင်းပေါင်း100တမားတို့ရဲ့လက်ချောင်းသွေးနဲ့ရင့်နှက်ပူဇော်ပါမယ်အဲ့ဒါနဲ့သူချက်ကျွေးမဲ့ရတ
သွေးကြောပြီးဘုတ်ဒီနဲပြီးတော့မှအလနုတက်ပြီးတော့ယောဂါပြောက်သွားတယ်
ငုတ်ထုံးမိတဲ့ယောဂါဘာဖြစ်လဲနတ်ကလုတ်ပြီးတာလားအစာမစားလို့ပြောက်တာအစာမစားလို့တို့တကားကမှလည်းကြည့်အိမ်မှာဖယားရှင်မောင်မှာဘယ်ကလာတဲ့အိန္ဒိယကမောင်ကိုဝင်လာတဲ့ကလမဘယ်လေးတကောင်နဲ့ရည်တဲ့မျောလာတဲ့ကလမကိုဟင်းသာရင်စီးပါလို့သင်္ချာကူညီသူရတ္တတိဆိုပြီးဖယားရှင်မောင်ရောက်နေတော့ရင်းနာတရားကောင်းလိုက်ထံပရိသတ်ကြီးခုဘာသာတဲ့မရှိရနဲ့သူများတွေပြောတာအုတ်ကြမြက်ပေါက် အဲ့ဒါကိုတို့တရားတော်မှတွေကသကောလောင်းမှာဇောင်းမနဲ့တဲ့အကျန်နဲ့ဆိုပြီးတော့အဓိပတိဖရာအတုမရှိတဲ့ဖရာရှင်မတင်ထားလိုက်ကြလားသိရှင်သားကြအောင်ဘုန်းကြီးတို့မှလည်းနှလုံးသားရှိခံစားကြရှိဟုတ်ပါလားအေးသာသနာဆွမ်းဆောင်ရမယ့်တောင်းဝန်မရှိဘူးလားရှိပါရဲ့အဲ့ဒါဘိရှင်တို့ရဲ့ဗြဟ္မာနာရဲ့ဟုတ်လားပြီးတော့ရှိပါဆိုတော့အဲ့ဒီနတ်ကြီးတွေနဲ့တကားတဲ့ညီအားပြီးတော့တယောက်မှ အလုံးမကြလို့ဆိုပြီးနင်းထုတ်ပြီးတော့ရေထဲဘဲနဲ့မျောလိုက်တာခမည်းတော်ကဟင်းသာပေါ်တင်ပြီးတော့ခဏဖယားရှင်မောရောက်ပြီအိန္ဒိယကမောက်ကုံဝင်လာတဲ့နှာခေါင်းချုံကလမတို့ဗုဒ္ဓဘာသာထဲမှာမရှိဘူးဟုတ်ပါလားမိဘတော်ကိုဇာတိသမားတွေခေါင်းကြီးတွေယဟန်တွေခေါင်းကြီးယဟန်သာမဏေဒီလားရှင်ကိုတထောင်စားလောက်သဘောထားပြီးတော့ငါလုတ်ချင်ရလုတ်နေတဲ့လူတွေမိုးချိုးကလည်းမပြစ်ဘူးနော် ဒီတရားဘွဲကစပြီးတော့တရားမင်းအတွက်ဘုန်းကြီးတို့ကဖန်ရှာပေးရအောင်ဒေါ်လာနဲ့ဆိုပြီးတော့ဝတ္တသိင်လက်နဲ့ဒီဝဲပို့ပြီးတော့ဘုရားရှင်မောမားတဲ့မရှင်မကျေရှိတဲ့လူတွေဟုံးကနဲ့တိုင်းကနဲ့ဘုံကနဲ့ခွန်းကနဲ့ပြစ်ပါပါရဲ့ဆိုပြီးတော့ဒါလို့ဆိုရင်တော့သေးရတဲ့ရန်ကုန်မြို့တော့ပြာချောက်တဲ့ချင်ဟင်ပြိတ္တာဟုတ်ပါဘုရားကိုလူ ဒီတော့အကျိုးကအရှင်မြတ်ဒီအကြောင်းနေမပြောပါနဲ့တဲ့အဲ့ဒီအကြောင်းနေမပြောရင်ဘုန်းကြီးတို့ကလူထွက်ပြီးမိမ့်မရည်ရုံမရှိတော့တယ်လို့ဘာပြောကြလို့သေးတော့မှန်ရလားပြိတာအဲ့ဒါတော်တော်ခက်နေတယ်အေးဒါကြောင့်ဘုန်းကြီးတို့ဒကာတော်မများဖယားပန်းဝယ်တာတောင်းမလीဟောဖယားအတွက်ကခုနှစ်30ဘုဝယ်မယ်ကျွန်ဖယားအတွက်ကခုနှစ်ကြာဘုအဲ့ဒီအိန္ဒိယကမောင်ကုံဝင်လာတဲ့နှာခေါင်းညွန်ကလမသူရတ္တိအတွက်
ပြန်တဆိုင်ဖို့လူပြီးတော့အေးရှိတာရောမရှိတာသူရသတိပေါ်ပေါ်ဘုံမင်းကောင်းစသည်မြားဟောဒီကုသိုလ်တွေယူချလို့ဆိုမကောင်းဘူးလားမှန်ပါဗျာအခုအဲ့ဒါလုံးမဟုတ်ဘူးယုံမြင်ဝါဒလေးနေအပြင်ဘုန်းကြီးတို့တရားဒဂါမတွေကအဲ့ဒါဘာသာသာသနာမှာအဆုံးချလွဲနေကြဘာသာသာသနာမှာဘာဖြစ်လဲအဆုံးချလွဲနေကြတယ်အေးပြီးတော့ဘုရားရေကတ်တန်တောင်မှပြိတ္တကြီး တကယ်လို့လို့အရင်နဲ့ဟောရေဦးနဲ့တဲပြီးအဲရေဦးတဲ့မိမိရဲ့သက်ရှိဖြစ်စေခမရတို့ပြောတဲ့ဂျိုးသက်တို့ဟုတ်လားအဲ့ဒါတွေဖြစ်စေပေါ့ထက်ပေါ့လူထမ်းလည်းပြီးရောအခုတော့ဆောင်းမကြီးလောင်းလိုက်တာစနေသားသမီးတို့ကဘာပြောစနေသားသမီးတို့ဘာပြောမရတော့အောက်ကဘယ်ရနှုတ်ခမ်းကိုပြားနေတဘာဝမကြတာလေမလွတ်ကြစမ်းမှန်းတယ်တို့ပရိသတ်ဆောင်းကရေလောင်းရင်ကြိုက်တယ်လားပြောဟုတ်ဘူးဘုန်းကြီးလည်းရေရချ
ไอ้หลงล้อมไปเนี่ยโดนค้ําล่ะกูมาถีไกลุตะบาวะไม่จ่าได้เนี่ยพญาตั้วลุกถาก็บริดาเยเปล่าว่าเนี่ยใต้ไม่ตั้วหมูเนาะไอ้แล้วยีลุโซยีอู้เนี่ยหลุท้าได้ปี้ดาบาเปดาเยยีลุยังไม่อยากพูล่ะเออปี้แล้วมีลุได้จนแล้วเว้ยไอ้ล่ะณีจีตะกองเนี่ย ดากาเดสนนนาอีเบ่มุบเบ่เบ่กะตั้วมีมีตัจจิลูบาคือพะยาหญ่อไต่ชาผู้เสียรอดาพะยาเพียงวะลุงเนี่ยไล่ใหญ่มีสรอะหมองโกคว้นหมู่เบ่ชื่อだจองตัจจิสรพะยาเนี่ยโกตัจจิพะยาชื่อฉะลุทาเกผู้เรปกวานนี่ท้นไล่อะเล่นอย่างไม่อยากพูล่ะอะกูรอณีจีจองๆพะยามีป่งไต่ไล่กูซาสรว่าลุงเนี่ยไล่ใหญ่ไล่เจ็บเพชิงนะรอบาเปาะก็ไม่เลย เออแล้วโลกดุริยายောင်းแต่ပြီးတော့ယောမြင်ဝါဒအနေအပြင်ပရိဒါအစွဲတွေနုံနေကြတယ်အစွဲတွေမနုံကြဘူးလားမနုံပါဘူးရောတော့ဗုဒ္ဓံသရဏံကိစ္ဆာမိရဲ့ဘုရားကသွားကြည့်ရင်ပါလို့သူရတတိန်သရဏံကိစ္ဆာမိဘုဘောင်သရဏံကိစ္ဆာမိဘုမင်းကသရဏံကိစ္ဆာမိရွှေဘောကျွန်းသရဏံကိစ္ဆာမိပြီးတော့ပရိဒါယင်ဗါတဲ့တမင်ညသရဏံကိစ္ဆာမိဟောလိုက်တာလေဘာဘာလို့ကြ ဘာလို့ကြတာလဲအေးအဲ့ဒါပေါ်ကြတာတဲ့ဟုတ်တယ်အုံနောက်မရှိတော့ဘူးရှိလိုက်တဲ့ပညာတတ်လိုက်တဲ့ပညာရှိလိုက်တဲ့ပြည့်စုံသွားကြည့်လိုက်ရင် no brain ဆိုပြီးတော့အုံနောက်ဆန်းချောင်းနေကြဟ
อาศีเมียกุนังก็ပြောခဲ့တယ်အာဒါတမင်ရတော့ဟလာရှင်ဘောကျွန်းတို့တို့ကတန်ငါတွေမဟုတ်ဟုတ်သိခုတ်တာဘုရားမှာတို့တော့တို့တကာကမာရေကြီးကမြို့လိုက်လိုက်ပုံကစေရနာရေကြီးကမြို့လိုက်လိုက်ပုံကဘုန်းကြီးတို့အဲ့ဒီအတက်ချင်းတွင်ဟုံးမလင်းတို့ရမြို့ကြီးရောက်တဲ့အခါကျတော့မတော်ကားဘောကဇီလံခကြီးကြီးလိုက်ပြီဘာပြောကောင်းမလို့တလက်မကွက်နှစ်လက်မပုံလေးတွေနဲ့ယေရှုဆိုလားယေပွက်ဆိုလားဘောလေ ไอ้กูรออยู่บงนี้ยอชูบอจูยอตามัญญายอบุรีขยันนี่ดิสะโก้เล่มมายอกเปลี่ยนจิดาวยอบงนี้รอดีไดจิเนี่ยมาละเอ้ไม่ได้ดีครับตะแกตะจี้วาจี้เนี่ยอศีเมนสุดะเนี่ยฐานะเนี่ยมากูลั้นเบ้มาสะโก้เดบุรีขยันนี่ที่ย่องบงเปจี้ย่องนี่ล่ะดาบาลุจ่าละตาตนาปิ่ดละตาตนาผ่ดละไถ่ขาชะเนี่ยละ ဟုတ်ပါလားဒီလိုမလောက်ကြပါနဲ့တို့တကာကမာများတကယ်လေးစားတဲ့နဲ့တက်ကြီးဝါကြီးတွေကိုတက်ကြီးဝါကြီးအဖြစ်နဲ့ဆိုပြီးတော့ထားချက်သမ်းမှာရှင်းတယ်နော်ပြီးတော့ဘုန်းကြီးဟာဘုန်းကြီးပေါ့ဘုန်းကြီးဟာပါဘုန်းကြီးပေါ့အဲ့ဒီဘုန်းကြီးကိုဖဖရဖဖရဆိုတာအမေးနဲ့ညာလို့ဖဖရဖြစ်တယ်သူစီရတော်တို့မြန်ဖဖရရောင်းမခေါ်လိုက်ရောင်းမခေါ်လိုက်ခေါ်မဲ့ခေါ်ရင်ကိုဖရမောင်မောင်ဖ
ဘာသာသာသနာနဲ့မပတ်သက်တဲ့အမိတွေဟောဟာရတွေအသုံးအနှုန်းဆက်ဆံမှုတွေလုပ်နေတာလေဘာသာရေးသိခါချခြင်းတရားဖြစ်ကလေးမှန်ရလားမှန်ပါဗျာအေးအဲ့ဒါတွေတို့တကားမှန်တယ်တတိတာဒါကြောင့်ဘုန်းကြီးကသင်္ကန်းဝတ်ကြီးနဲ့မိမတယောက်ဖတ်နေရင်ဘုန်းကြီးကနင့်တာတပါးတည်းတယောက်ချက်ပဲနင့်တာအခုကတို့တကားမှန်တယ်ဖခင်ရောတရားရောသံဃာရောဆိုပြီးတော့အကုန်လုံးဟိုဟာရောဒီကရောဆိုပြီးတော့ဖြတ်လို့ဖြတ်
ตานนะมากวนနိုင်มุล่ะกวนနိုင်เนี่ยคุณน่ะပြောလို့ဘုန်းကြီးယဟန်သာမဏေဒီလားရှင်ကိုတထောင်စားလောက်သဘောထားနေတာငါလောက်ရှင်အောင်လုံးမယ်တို့ကကိုကြီးထောက်ပဲလူတန်းနေရတာပဲဆိုတဲ့ဒါနနဲ့မာနတက်နေကြတယ်လူတွေအဲ့အတွက်ဒီထဲမှာဖြုတ်เสียရတော့မပါဘူးဟုတ်မလားမှန်ပါဗျာစနေသားနာမည်ကတက်တူးတယ်အေးတို့တကားတော့မှန်ပြီအဲ့ဒါဒီသတိထားကြသမ်းမှာ ยะตังกะรอลูกตานนาวันดันผิดละยินติสาปิเตยันโพชะมะละนิดเตยะระมาอัตโตฮ้อပြောมะละดีนะคู่เว้ยสิดีนะคู่มะลุ่นไหนอ๋อยุ่ยๆยุ่ยๆเนี่ยตั้วลุ่นนี่จ้ะตานนาปิ่ดละตานนาผิดจ้ะตานนาเนี่ยครับครับเนี่ยครับตานเมียเนี่ยตะคู่ก็หลูๆเฮ้นี่เหรอโดดกะระมะนี่ตานนาปิ่ดละตานนาปิ่ดละตูรู้ไม่เสร็จลูกเปล่าพุ่นจีรู้တော့เสร็จป่ะหอบล่ะครับเอ้ดาลิดิดกะระมะเมียตริทายะเนาะจ้ะยินอเป็ดอเป็ดเนี่ยนครตุ้ยถั่วกุญจ้
Tuh Buddha bahasa ini, tuh itu bahwa kau lo aji deh. Ah, Mahayana gak biol deh, nak kan apa? Karena umani parmeho ne. Kau yang tangan ini, cepet mau cia. Pada lo? Oh, mani pada meho. Tapi lo lihat dong, mau pada. Era lautha ini siang kau nere, tadi tete nere, promosi tete sobiro. Jaga buat digari penyaji sila luli kalau ni jalan pengimpin senlong lo peridai, apa penyaji ni dah le? Miba uno lah, pada ini sekarang, pada ini kau tak jadi siapa lo tangga lo ni miba uno lah, apa lah? Omani pada mehong lo corang apa ni lo? Di Cina wara Buddha pada mamyama lo dihujuria kamoria ngane ngasih, nyama ngane YouTube ngane apa ngane? Eri ngan ngan si dia pukul dua macam dia, payah alam makukuai, payah kamera makukuai, payah mera makukuai, pabilu makukuai dah le, makukuai dahilo, pabilu makukuai dahil dah le, loba dosa moha miade putus jemba wala cete, habla, aku oh mani pada mehong suraga berida, payah alam makukuai dia wala, adibya biayi oh anda lagi yang jual cewek kau ni mengalami pasi dah. Mani awal lagi di luar agama, media paya alam di, baju me, baju me, baju me, baju majawa monai di bintanglah Hong Kong yo chanda bebas sedar. Tu di luar agama paya alam kuku ya, makuku apa? Paya kamera, paya mera, paya mama makuku apa? Babi lo le, makuku tai tin lo, abis ni ada kudu jemput wadah, cilo. Paya alam, alam nasib ini tu apa le? Kudu jemput surat jaga.
ပါဘလို့ပြောခဲ့တာလဲဆိုတော့တို့ဖယားဖြစ်ပြီးမှမကောင်းတဲ့အလုပ်လုပ်သေးတယ်။လုပ်ပါဘူး။သိကြတယ်နော်။ဒါပြီးဝိဘတ်တော်ဆန္ဒပါဆိုတာဖယားဖြစ်မှခံစားရတာမဟုတ်လား။အဲ့ဒီဝိဘတ်တော်ဆန္ဒပါအလောင်းတော်ဆိုတဲ့၄၄ချိန်ကဘာတသိမ့်ပါလာခဲ့တဲ့အမားတွေကိုပြန်ကျွေးဆက်ရ။ဒါကြောင့်၄၄ချိန်ကဘာတသိမ့်ဟာကုထုရှင်မဝါ။ကုထုရှင်မဝါဆိုတာအမားများတယ်။အမားများလည်းလို့ဖယားဖြစ
mani pada mehong surang apa ya lang kuwe lewa raji pela yo ya ho wa bia yo oke yo yo cawe yo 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 di yo ya yo sia ji ye kene akong lu yo kene ba pia do yo akong mi pada ida ye ho wa ra di wa ra ho kain di kain ni ga akong lu dekare pu bang sat san na ri go do dekare ga ma ri ga ba le tabo kong ne lu bong yu chin la ยุยบาเปียตบอกก้องเนี่ยลูกบงยูจีนบงยูโนงงแกตรงอ่ะอัญญิสะตะเป็นจี้จ้ะรอลูกชวนเนาะฤาก็มินทมีฤาก็เปียอหมอผิดผู้โทษพี่รอสึกะเปียโทษจ้ะเลยอ่าตบอกก้องเนี่ยบัวก็ไปวางก็บดุกว่าเฮ้ไปวางก็บดุกว่าเปียรอนอกซ้องลูกชวนเนาะตะหยอกก็ถ่าเปียรอเฮ้ๆๆตบอกก้องเนี่ยญามาโดอิงกามีเอบดุมาไม่มีฮ่าเมนูอิงกามีเอก็บะลอกตบอกก้องลูกกะลีลิหยอกพี่ไม่พอผู้ฤาอะกูแล้วโดยะบงกะบาตาเบหาบงกะบาตาลูกปะจะไม่ชื่
เอ้ขาสายให้สรอดิปาลาเนี่ยตั่วตาอย่างลุ่ขึ้นอ่ะลุ่นนี่จ้ะดาบาตาเยอเป็ดอเป็ดเนี่ยนครทุบขึ้นหึได้ตะบอกกองน้อยมีเอผิดต่อมั้ยโหลูอ่ะเปียวอุจาเมียบอกละขันดีลูอ่ะเปียวหุจาเมียบอกละขันเนี่ยสรอดิโดเมียมานักงานฮะจ้ะเห็นเทราวาทพุทธบาตามีเอผิดต่อมั้ยปริตัยเยไอ้ล่ะฤาพุ่นนี่โหลอ่ะขันษาเจ็ดเนี่ยโซบิ๊ดดีมา ยามพี่รอเปล่าบาเดปาตนาปิฏเลยสุดาฮะตีละตีอองตมะรีเดียวปัญญาเดียวดาปิฏอ่ะมาหมดล่ะครับเอ๊ะถ้าสีอองชื่อเวเนี่ยอาจารย์มาจ้องล่ะเนี่ยชีวาชายาดาขันธ์วดิยะอ่ะเผียตะบี้รู้อุบมาอองไม่ส่องไหนถ้าเอ๊ะอัลละเตอคาจ่อก็บุญญีรู้ดกาละกะมาญาตุนบัวไม่ส่องไหนนะอุบุตติเยศีลาญาส่องมั้ยแห่ลูกไม่ก้าวมุล่ะ อกุรปัญญาเยตมะเมียจีตมะเมียก็เอ้อจองเป็ดเดฮล่ะเสเป็ดเดอ่าแลตมะเมียก็ทนน้องเป็ดเดจนเบ็ดเนี่ยลุกจ๋าตรงสรอกเอ้อล่ะอ้าอาชิลุสุไปสันสุบิลาหิตะคูจีพะยาดิตั้วผู้ยาอองสรอทุยังงงะพะยาดิตะคูไม่ชื่อหรอกแม้นเป็ดนะกงฮะจีบวายีจีบวายีปัญญาเยลงงานเยจองอ้าไม่ท่องไหนมาเลยไอ้อะลุเตทนน้องเป็ดจองเป็ดเสเป็ดเนี่ยอะคะตะกาเนี่ยอตู้ฉะพี่รอจูซะลุกยามาอะกูอ้าอาชิรอ ဖယက်လဲထွက်နေကြဘယ်သွားကြဖယက်ထွက်ဘုရားဖူးတယ်လို့ကိုကမသုံးညင်ဖယက်လဲထွက်နှလုံးမှာပါပါလားပါပါဘုရားပါပါဦးရေကမောင်းကစားကတောက်ခါနဲ့သွားတာဘုရားရောက်တော့အော်တိုမက်တစ်ဖင်ပြူတော်ထောင်ပြီးဥသုံးညင်ချောချပြီးတော့မှစားရင်နာဝယ်စားအပြန်ရရန်ဖြစ်ပြန်လာကြတယ်ဒါများသူတို့ကပြောတယ်တပြည့်တို့ကကြိုက်ကြီးကိုသုံးပေါက်ရောက်ကိုဆယ်ဖုံးရောက်လို့ဘာမှမထူးပါဘူး အဲ့တော့ရည်ရွယ်ချက်မှန်မှန်ကန်ကန်နဲ့တကူကြီးဘုရားတဆူသွားဖို့မဲ့ဆိုရင်အခန္ဓာအိမ်မှာဒကြိမ်ဖယားဝတ္တပါလာအဲ့ဒီဖယားတဆူကပြန်လာနှစ်ကြိမ်ဖယားဝတ္တနဲ့အောင်ကြိုးစားကြပါသုံးဆူကပြန်လာသုံးကြိမ်ဖယားဝတ္တနဲ့အောင်ကြိုးစားကြပါဦးအခုတော့ဘုရားလည်းဖူးပြီးရောအဲ့ဒီကပြန်လာပြီးရောက်တာကရပောက်တာကရတွေပြောလာတာအိမ်လာရောက်ကိုကအိမ်ကအိမ်ကသာဖယားတယ်အိမ်မော်တက်မခံဘူးခြေထောင်းန
ဒါကြောင့်ဘုန်းကြီးတို့ဒီကရမမြာကိုသာနာတိလာသမားတိပညာတရားသူတော်ဘာသန္တာတိလာသမားတိပညာတိအောင်ကြည့်အရေးကြတော့မလိုက်နိုင်တော့ကိုသာနာတိလာသမားတိပညာတိအောင်ပြီးတော့သူတော်ဘာသန္တာအေးအဲ့ဒီပြီလို့လုံးမှာဘာလုပ်ငန်းခေါ်သာသနာပြုလုပ်ငန်းခေါ်တာတို့ဒီကရကမတိရဲ့အခုကြတော့ကတို့လောကလူသားတွေဟာ တလာလေးတဲ့ဥပ္ပစောက်ကြီးတယ်ဆိုတာလူတရားတယောက်သိရှာသွားတယ်။ဒါလည်းဟိုသချင်းလေးလို့ရှိတော့ရှိတယ်ရှာတယ်လို့ဖြစ်သွားတယ်။လူတွေကပေါ့လို့ပဲစားကိုကြည့်နေလား။ဘာမှမရှိပဲနဲ့ဆိုပြီးတော့နေတာ။ဟုတ်ပလား။အေးအေးအဲ့ဒါတွေတတိထားဗျာ။ဒါတို့ဒါတွေကပြန်လေးပြီးတော့ဘုန်းကြီးတို့ဒကာတော်မများသုံးသပ်ဖို့သင်ခြင်းမို့တွေးတော့ဖို့မလိုဘူးလား။လိုပါရဲ့ဗျာ။အေးအေးဒီဘုန်းကြီးကဥက္
mu, eri payaga amu siya.
พญาก้างก็คนน่ะก็ชุบไปปั๊วพี่แล้วตุราตริยพ่อๆพ่อแม่ก็ชิมะติยะก็จินเอาชิวบ่อญูตําเมญญะเอ้ดีแท้ชั่วบ้องน้อดีดอกพญาก้างตอดท่าดาสิได้แท้น่ะซวยว่ะดาหอบล่ะครับพี่เอ้ชั่วมีชิฉันผู้ลีเนี่ยอ๋อมีชิผู้ลีเนี่ยเปียโตมบลาตริผู้ลีเนี่ยเอ้เสียรอดเด้เอ้ล่ะเป้ปกโกจี้เยสะเพิงมาพญาติรอบ่อยู่รอชินซาเด้อ๋อสะเพิงสุตอดีดาบ่ ไอ้ไดอย่างย่องแตกพี่แล้วอธิปติพญาอตุไม่ใช่แต่พญาก็บ่มาหอดหาดีเนี่ยสุบิแล้วอกုံลงย่อจ่อดิลงนี่จ้ะมูชูก็ไม่ปิดพูกว่าด่าမျိုးจ้ะตะหลอดนี่อ่ะบ่งนี่ก็ปริตาย่องไม่แตกเนี่ยเนาะลွန်เกลล่ะพี่เอ๊ะๆมีมีเราก็ชี้บัวให้ชี้บัวให้บวชอจุไปเลยส่วนชี้บัวให้เนี่ยบาตาอีไม่ย้อนเนี่ยไม่ย้อนเนี่ยตะชาดิจ้ะหาดําล่ะ อกูแกก็ชี้บัวยินเนี่ยบาตาอีบาผิดโตย้อนนี่จ้ะดิอําเภอเบเสียรอจี้ติงงั้นตั้วกะมะลุเดพ่อจีโตก็ได้ยีเด้จีเอ้เด้ดุตะกาตะกามะนี่ไกกูสั่นย้อมเนี่ยปิสิเด้ด้วยตะชาตะมยุติเนี่ยมาตั้วไปรอเวล่ะอลุปี้แกล่ะล่ะกုံยินติแกล่ะกုံยินติแกล่ะครับเนี่ยกูแลบ่ถูกกูจำมาอ๋อตาตะมี้ดิสั่นไปว่าอ๋อเอ็งง่ะกูอหวาจี้กระโหมโมชิ่แต่อ๋อตั้วลุนี่ล่ะหลุแกล่ะล่ะกုံยินโนยินติล่ะ ยินดีครับยีจินเนี่ยจีขึ้นมิมิเอาลูกเนี่ยเบลอแล้วตัวตาตนาตะซะตะซะเนี่ยยกแตกไปแล้วไม่ยุเยตาตนาผิดนี่เลยสรุปแล้วตัวรู้ไม่ติจ้ะไม่หลบบ่เนี่ยยุยุเจตนาสิหลุบ่เบปกโกหลุกองตะท้องซะหลุเลยกองน่ะเว้ยเจตนาชิๆเนี่ยหลุอะล่ะมะล่ะนอกก็อสวยบวานี่เนี่ยจนเอ้อล่ะหลุตําหยอกบ่มะล่ะไม่หยอกครับไม่หยอกผู้เปียชินล่ะ ไอ้ถ้าอย่างเอ้อน่ะซั่วว่าระเนี่ยแหละเอมตะเมียไก่ปอริตาระเปลี่ยนเบียวไอ้บอริตาระนี่อะอสามะซ้าတော့โยคะปลอกตานักก็ลุกไปดาล่ะลูกก็ลุกไปดาลูกก็ลุกดาเอ้ลูกก็ลุกไปดาป่ะเอ้นี่တော့บาลุกตรงดางะนาจีอ่ะมะซ้าลูกโยคะปลอกเลยสุเมนบ้อง 100ตะชั้นเนี่ยต่อแกอาจารย์ยังแล้วใต้ญาติด้วยตาจองกูไม่พ้านหรอกไม่พ้านดาเนี่ยเมตยาจะกินน้าเราไปสุบิรมามีโกกินดิตะซูหาฤทธิ์เนี่ยตะกาเนี่ยเปลี่ยนไอ้เปลี่ยนเนาะมายังไม่จ้องน้ากะฮะดีกองตุบาตัวสามะซ้าลูกโยคะปลอกตาเบ็ดเนี่ยกระหมอกกระหมะงาก็เมียนตุมันซีลีตะลุงเนาะไม่ไปอ่ะเอ๊ะ ง่ายังไม่ยี้တော့ตุยนี่เนี่ยยิปากวนยิมะเมยนี่เนี่ยยิปากวนอุ้งน้อมมาเว้ยบาผิดกูจ่อพี่တော့ตัวแล้วเว้ยเอ้อน่ะณตอตะเนตะจาเมนะไอ้ณตอเนี่ยองค์กถะยีอุมากะที่ตัวทวาพี่တော့ลบบังองค์กถะยีครับเนี่ยเราจําเป็นเนาะยิปไปกูเนาะมาบาเว้ยฮะบาผิดหลุแล้วกว่าอ่าโหอกองบอริตาระดิ ตุบาตุสามะซ้ามิยอกาปลอกตาจุ่มิมันจีลีตะลุงน่ะมาไปอ่ะเวจุกกะมาซาหลุโซปิ๊ดแล้วมิ้นม้องเตียรด้วยเตียรตะบ้าด้วยแลจ้องด้วยเนี่ยเอ้อล่ะชิ้นน่ะปูจอมรู้เลยจุ่มหยอมมินิยิปักกุนเนาะมาเวเปียหลุบป่ะตะเกลุล่ะพ่อจีรโทนแล้วตะโกชิได้ส่วนไอ้กว่ามิ้นก็ไม่เลยโลจะมามิ้นมาตะโกชิตาเวปอริตาระเตี่ยวแท้เวกว่าตุ๊กกูไอ้งวยฉะปิ๊ดแล้วมิ้นม้องเตียรหล่นล่ะปี้ยอกก่อมะปี้ไหนมุล่ะปี้ได้มาเลย
ไอ้จ๋าอ๋องลุกไปไล่มั้ยဆိုပြီးတော့ဗောဓိတာတာတခုနဲ့အိမ်ဝင်ချပြီးတော့မင်းမောင်းတရားနှုတ်လိုက်ပြီးတာအခုဒီလိုလုံးမပေးဘူးအေးမင်းပြောတဲ့အဲ့မှာမင်းမောင်းတရားတော့မဟာသုဒ္ဓသောမမင်းကျန်နေတယ်အဲ့ဒါမင်းမဟာသုဒ္ဓသောမမင်းပါမလက်ခံမယ်လို့ပြောမဟာသုဒ္ဓသောမမင်းဖြစ်တဲ့လူသားဤဟောကြားမှုတရားကြောင့်ဗောဓိတာတာအမြင်မှန်ရပြီးတော့မင်းမောင်းတရားလက်ချနိုင်ရလိမ့်မယ်ဆိုပြီးတော့
ตะยาตาตะท่องนางกาธาตุฮ้อจ้าတော့มาพามาปริตตะละอ๋อญัตติแลปีลั้นมายะပြီးတော့မင်းမောင်းတရားလဲမသေးတော့ဘူးအဲ့ဒါနတ်ကလုတ်ပြီးတာလားလူကလုတ်တာလူကလုတ်ပြီးဟုတ်လားလာပါရဲ့ခင်ဗျာအခုတော့ဘယ်နဲ့ဟဲ့မင်းပြောတဲ့အတဲမှာမင်းမောင်းတရားတပါမင်းသမီးပေါင်းသုံးဖို့မိဖုရားပေါင်းတရားတပါဆိုတာဓမ္မဒိဋ္ဌိနဲ့ကျမ်းနေတာအဲ့ဒီဓမ္မဒိဋ္ဌိကိုအယခေါ်ခိုင်းဓမ္မဒိဋ္ဌိပါမလက
แล้วด้วยตันยุบเปียพอซองหมู่จ่องจุบพี่รอมาปาระณดีนี่ญัตติแลเปียพี่รออาลุชันตายายัดตวาลิเมจุบพี่ลุเปียเปลี่ยนปุ๊ละเปลี่ยนปุ๊ละลุเปียเปลี่ยนปุ๊ละเปียฮึๆๆโตดะการะมาดิโกเทนตะละนัดตะโกไม่สิปุ๊เนาะมะป้องขะปุ๊ไม่ซ้อบาปุ๊บุงพี่เปียเอ้อล่ะเดี๋ยวจะว่าไปเนี่ยเปียรอโอ้อุ๊ดะไม่ย่อแลนัดดิซอลุลุถั่วยาบีเด้นัดไกลุเด้ชุเสียรอลุไกลงมาเปีย ป้ามาหมอบแม่นกูไม่ใช่ตาเนี่ยชอบเปล่านี่จ้ะล่ะกูอ่ะนักไก่เจจินน่ะบียายจ้าเอ้ยเอ้อล่ะโดดกาละมะดิตริฐไก่ดาเนี่ยจ่อพี่แล้วเปลี่ยนล่ะเปลี่ยนล่ะเนี่ยกาจะโกดินปะอะนี่มาธรรมดินาขอพี่แล้วธรรมดินางานี่บาลุโดดจนตู้เนี่ยลินดอมมองผิดแต่องค์กะเตนะเม้งโหชิโคบะชิโคแล้วปารณติเม้งก็บอกเลยดีแท้มางาอาจีสงเนี่ย งาตะโกอานาอสิจงผิดแต่ปกโกกูชิมโคเบเนี่ยบ้าจ่องอังเหงซงผิดแต่องค์กะเตนะเม้งโหเม้งชิโคยะเฮ้จำมากูจุยมวยปิ๊ดๆซ้องๆนี่ล่ะกะดีองค์กะเตนะเม้งแม้แต่ตัวก็ละไผ่แต่คว่มาไม่ไต่เพ้เนี่ยชิโคနိုင်มองไอ้ไข่นักก็บัวกันเนี่ยจะมีโกรินปะโกรินปะพี่แล้วธรรมเตนะมีปัญญาลิเปล่าเลยสึกะหมั่นแน่ตบิ๊ดปั้นนี่เนี่ยผิดเจ็ดไล่ถ่าๆๆธรรมเตน ငါကိုရှင်မခိုးတာငါကိုဘယင်ဖြစ်အောင်ဆောင်ရင်းပြီးတကားလာကုညီမသာပြီးတဲ့ဟောရင်ညောင်မင်းဆောင်နာကိုမင်းရှိခိုးသင့်တယ်လို့ပြောတဲ့ခါကြတယ်ဟင်မခိုးနိုင်မှာဘူးတဲ့အရှင်မင်းတရားကကုသိုလ်ကံကြောင့်ဘယင်ဖြစ်တာပါတဲ့ညောင်မင်းဆောင်နာကလုတ်ပြီးလို့မဟုတ်ပါဘူးတဲ့အကယ်၍ညောင်မင်းဆောင်နာမှာအဲ့လိုလိုစွန့်ရင်တတ်တည်ရှိတယ်ဆိုရင်သူ့ညောင်မင်းကြီးတချမ်းမီးလောင်သွားတာဟုသူဘာလို့မ
ဒီကဓမ္မဒေနာမျိုးသမီးလေးပြောတာမှန်တယ်ဆိုပြီးပန်းလို့နဲ့ဖြစ်ချက်ပြီးတော့ပူတော်သွားအဲ့ဒီကဓမ္မဒေနာငိုလဲငိုတယ်ကြီးလဲကြီးအဲ့မင်းတို့ကြီးတွေ့တာနဲ့ဘာလုံးကိုဘာလို့ကြီးတာကြီးတဲ့အကြောင်းကိုကျွန်တော်မျိုးမှပြောပါမယ်ဘယ်မင်းတွေကကျွန်တော်မျိုးမှဒီဇာတိကရညာဖြစ်အတိတ်ဘဝကိုမြင်ခဲ့ အဲ့ဒီမှာမိမသားပြည့်လို့အိမ်တော်ရသားကြလို့လင်းသားရဲ့တငယ်ချင်းတည်းရအိမ်ရောက်တဲ့အခါမှာချက်ကျွေးတရားမရှိလို့စိတ်တကောင်ကိုလှပ်ပြီးတော့ချက်ကျွေးခဲ့စိတ်ရဲ့အမွေးနဲ့အမြငရဲမှာခံလိုက်ရတာအဲအဲ့ဒီကပြီးပြန်တော့လဲပဲကာမတရိက္ခဏကာမဝိပါကကိုပြုတ်တဲ့ကံနဲ့တူစွာအနာပြောက်တော့အနေရွကြံဆိုသလိုပဲဇမအခုဘဝနောက်ဆုံးဘဝအပတ်ခံရ ชิตัจฉันตะไลดิบวรปี้งาบวรลุบปี้ဆိုပြီးတော့ပြောတာရှိတာဘာမင်းတို့ငိုတာလဲလို့မေးတဲ့အခါကျတော့မှအင်းဇမအစိတ်တကောင်တတ်တဲ့အတွက်တည်းကြောင့်ဘဝများဘဝပေါင်းများစွာငရဲကြပြီတော့လူဖြစ်တဲ့အခါသူများရဲ့အသဖြာအခုလို့ဖန်းစီခံနေရအရှင်မင်းတွေကဟောဒီမင်းမောင်တန်ရတပါမိဖုရားမောင်တန်ရတပါသာတတ်မယ်ဆိုရင်ငရဲကခေါင်းဖုံးနိုင်ရှာမှာမဟုတ်ဘူးဆိုပြီးတော့ရှင့်အတွက်ဝန်းနဲ့လို့ငိုပေးတာ အဲ့ဒီစကားပြောတော့မှတကားတဲ့ဘာသာနဲ့သိမင်းကမျက်စီလည်းလမ်းမှာပြေးပြီးတော့မှတရားဓမ္မသောမင်းနဲ့မိဖုရားပေါင်းတရားအကုန်လုံးပြန်လှုပ်လိုက်ပါတယ်ပြိတ္တာလူကလှုပ်ပေးတာလားနတ်ကလှုပ်ပေးတာလူကလှုပ်ပေးတာပါဗျာဒါတို့တကားဓမ္မတွေတဆိတ်ရှိနတ်တဆိတ်ရှိနတ်လွန်းလွန်းနေအဲ့တော့ဖခင်ကိုပန်းတော်တင်ရတော့ကစီတော်လူမိတော်လူပြီးတော့အလုံးနတ်မြတ်နတ်ကောင်းနတ်အပေါင်းတွေကိုအမျှဝေလိုက်ပါမကော
ဒီကရမရီအထင်ကြီးနေကြတယ်။ဟိုရွှေမင်းကြီးရွှေပင်လေးဆိုတာအရက်တော့လုံပြီးတော့အံဘတ်ဆိုသေးတယ်။ဒါလို့သာနတ်ပြမှတွင်ဘာကထွက်လာတဲ့လူအခုလုံးနတ်ပြကုန်ရမှာ။ပြီးတော့ဟိုမရီယာနဲ့မာကြီးလိုက်ဟိုကိုရင်မောင်သစ်ဖောင်ညာသွားတော့မဲဥဘာချီတော့။အဲ့ဒါနဲ့နတ်ပြရင်ဒီနတ်လင်ဘူးမိတဲ့နတ်ပဲဖြစ်တော့မှာပေါ့။ရှင်းစား။ ဘာမှဘာသာသာသနာကောင်းကျိုးမရှိတာတွေကိုသူများပြောဟုတ်ပါဟုတ်ပါနဲ့ကိုယ်နဲ့လည်းမဆိုင်မနဲ့အုံအောင်မရှိတယ်လို့မလုပ်ကြစမ်းပါနဲ့ဟုတ်ပါလားအေးအဲ့ဒါတွေဘုန်းကြီးတို့ဒကာတော်မဒါသာသနာပြုတယ်သာသနာပြုတယ်နဲ့အောင်မယ်အယူကတမှုစာနေသေးတယ်တတ်လိုက်တဲ့ပညာတွေဘေးအေးဘေးအီးတွေဘယ်ရောက်ကုန်မလဲပရိသတ်ပညာတွေကိုယ်ပိုင်ဉာဏ်နဲ့တွေးပါဒါကြောင့်တို့ဗုဒ္ဓဘာသာကမင်းနဲ့စ
ဘုရားရှင်ကိုရောမိုင်းတို့ပြီးမုန်းနေစားတဲ့ရေးတဲ့စားတွေဘယ်သူပြစ်ပြစ်ကြိုက်ရင်လက်တွေအသုံးချရတယ်တို့ဗုဒ္ဓရဲ့ဟောပြောချက်ကတရုတ်ကလားပုံနာမွန်စလင်မိုင်းစလန်ကလေးကြမေရိကန်ယူရီးယားတရုတ်ကမော်ရီးယားလာဟိုဂျပန်နီဘောဗီလီအင်္ဂလာရှာဗီကာရောပါအမေရိကရှမ်ကချင်းငယ်ငယ်ရမွေခိုင်မြန်မာဘယ်သူပဲလိုက်နာလိုက်နာ
ลุยเนี่ยก้าวหน้าเลื่อยก้าวอยู่อย่างมาก้าวหน้าหลุซูอยู่อย่างเดียวสุดะตะบาวะอมันตาปัดท่าดาเว้ยฮะจะมุล่ะครับเอ๊ะอะไรกะลากันอยู่ที่ซะแหละบาผิดใช่มั้ยซ้ํามาเว้ยตะยุกก็ซะแหละใช่มั้ยถ้าเว้ยมาก้าวหน้าเลื่อยบะดูลุ้งๆชินๆจุผิดมั้ยมาก้าวหน้ามาลุ้งเนี่ยก้าวหน้าเลื่อยบะมาทะเนี่ยซะတော့บาผิดถูกมั้ยชูดาเว้ยกะลาทะเนี่ยซะแหละถ้าเว้ยก้าวหน้ากุตุลุ้ยบะดูปิ๊บๆก้าวอยู่ชันตายะมา เอ้าล้วนยุบเปล่าถ่าบายท่านเนี่ยโดดกะเรามาฤกะอตุไม่ใช่เดี๋ยวพญาล้นๆไปแล้วพญาลุ้มมันไปไหนเนี่ยหาดิโกกระเนี่ยคุยน่ะลောက်ไก่ตะโลอินทรีย์ไม่ใช่เว้ยเนี่ยไล่หนีจ๋าดาแล้วตริช้าจ๋าบาปริตัยเขาย่ามาเหมียวเลยบ้องจีโหลมาเลยใส่แท้มาอ้าวปุ๊ดติ้นหาไปหอบล่ะครับพระเอ้ดูพญาลุ้มมันไปไหนน่ะพุทธบาตาลุ้มอมีขันธ์นะเนี่ยปกติไอ้ตัวเปล่าล่ะตะชะบ่มาบ่เปล่าตุบาตาเนี่ยดูบ้องจีโหลบ้ามาไม
ပါတယ်ဆိုတဲ့လူတွေကမြင်ရောထတာပို့ဆိုးတယ်ဘယ်နဲ့ကိုလေးအားနဲ့ကိုအစ်အမန်ဆိုပြီးတော့ဒါနာတဲ့ဒီလာမြတ်တဲ့ဒီလာနဲ့သမထမြတ်တဲ့သမထနဲ့ဝိပဿနာမြတ်တယ်လို့အမြဲဆုံးဆိုကြီးယူပြီးမှတိုက်ပေါ်တက်ပြီးမှအောက်ကတဲ့အိမ်အောင်ဆင်းနေတာတော့နှုတ်ပရိအုံနောက်ဆန်းဆောင်လုံးပါတယ်ပရိသတ်ကြီးရှင်းလားမှန်ပါဗျာအေးအေးအဲ့ဒါလေးတွေတတိထားဗျာကိုင်ဒီမြတ်တဲ့ပြောလ
namanu sura, namuna, lausa sura, lesa biosi amyai ujongnya ajunjub cebiro, caw mamande, sama ke, sama manje, dande, jiwa lalu, caw mamande, sama manje. อดันเดอกูจ้องได้แต่เฉยเนี่ยไผ่สกะระทีเนี่ยสบิอลีไล่นี่สามีเว็บชีกันนี่จ้ามาพอปินนี่มันมีตามาปีตานี่มันมีตามาอาบุษณายงเพียงบ่มาผิดละมาบ่ฮู้เอ้อนี่แล้วเลิกยามแม้เฉยมันไม่เลิกเพิ่นน่ะตะชาอาโกนี่แหละตรัสตาอย่างโดมญามาปีปัญญาอีเตอิ่เส้นนี่ ဟုတ်ပါလားအေးပြီးတော့လည်းပဲဘယ်နဲ့တော့ဆိုတော့ခုနကပြောတယ်ဗာဒီစီတို့ဟုတ်လားကာချိုင်းတို့နောကရတ်တို့ဝါစိတ်တို့ဟုတ်လားအဲနောကရတ်တို့ကပြောလိုက်တာအဲ့ဒါနေကဗာဒီသာဗာဒီတို့အုံညွန့်လေးဆောင်သွားခန်းငွန်ညွန့်လေးဆောင်သွားဘုန်းကြီးကြောင့်ကအပင်လည်းမနေရဘူးဘုန်းဘုန်းမရသာမူကဘင်္ဂါနေမှာခန်းငွန်ညွန့်လေးပေးလေရခန်းငွန်ညွန့်ကြီးဝလုံးနဲ့ထမ်းဆောင်ဘယ်နဲ့မဟုတ်တာသတ်မဲ့
ตีโลลายเยเรยาฉิโลยะตะนาจุยโลตะกาตะมาดิจาบาบีปริตัยเอ้อล่ะจองไดเวตะบาวะมะชีเดอะลุเตกูพุ่นยีโลตะบาวะนุเนกูเผ่ชะตาไกพะย่าเยตาโรลียาหุล่ะคนนั้นเนตาลีเนตาตะนาวินลาล่ะหลุไรเตเดหมอล่ะดีบาเปียดาเมปันนิดาตามณีลุคะตามณีตุมนะตามณีอะดิมงษะตามณียีวะตะตามณีลีดิคนนั้นเนตาเนยานะผิดจ้ะ อธิบดีพญาจีเนี่ยตายินเข้าๆเลยตุนย่าเนี่ยกุมมังไงย่าอ๋อคนเนี่ยตาเนี่ยอုံกว่าเหยยันน่ะผิดไปสิโลลุบไปมาโอ้อะกูไอ้ดิโลผิดแค่เยใช่ป่ะครับคนละนี่ก็ตาลนาวินยောက်ลาดามันไม่แม้อัตตะ เกินมาล่ะเกินได้ยังล่ะเกินได้ครับพี่ครับแต่พญาโกไรลงไม่ไปไหนหรอกเค้าไม่รู้ว่าบาหมาหุเตชีกระกองก็กะเลชวยเล้ก็ฉีตุกขนองกัดไปแล้วด่านเนี่ยตัวเยริยาฉีเลยย่มล่ะไม่ย่ครับพี่ตะบาวะไม่ลุกไล่ถ่าโดดกะเรมาเนเจนเนเจมิมิไสติอะไดบัวมะก้าวนาลงไล่ลงไม่ปิเปลี่ยนไหนหรอกกะนี้ก็จะงาก้าวอองเนมก้าวอองเปียวเมก้าวอองจำมาสวยจ้าปี้ได้มาเว้ยพญาเล่ต้องไม่จิชินดิอะคุติลงหมอบุลุกฉินยาลุกเอาดําบ่ล่ะตะบုတ်เหล
amala, potu zure. Anya jaro aya de ga ega ba khoe wa lu won se u kwa. Mu oy, mane ja aya mu pye do lu ja tu yang kwa ogada sei ni ya nibban me po ya do lo ne ya lwe ya lwe bi ko phi ya ba lo yi mya chwa phaya lo. Ji ji ti me lo bu le kai lai yo ai ya de ga ta li tet do ga tha mi lai de ma tin. ตุ๋เวยะตมะญะก็ใส่ขึ้นได้เสร็จจั่นขึ้นได้ญาณมะเนจะมานิพพานหลุดขึ้นแล้วจี้ๆเข้ายาบ่ล่ะได้ก็งามะตาลีสุบิ๊ดมานิพพานแม่บ่ยาบ่หลุจี้ๆปุ๊แล้วกันเนาะถ้าจังตาล้วยปู่ล้วยมะทินเอ้ ดาลีดิตริฐาถ้าอย่างตัวเนี้ยตัวพระยาก็ตัวบาบาบาอากรณะกุตละตาอุปัตตมนะตัสสิตาปริโยธปนะเอตัมพุทธานะตาดนะตาบาบาตาตาบาอลุสุปาปะมะกังมุอากรณะมะลุ่เนี่ยจีบวายจีบวายลุมุยไหนไงปัญญาไอ้ไอ้น้องนี่เบยอี้จ้องมามะกังน่ะมะลุ่ปานะพระยาเปล่ามะชินมุล่ะชินมาครับกุตละตาอุปัตตมนะกุตละตากุตุคุณเนี่ยกูอุปัตตมนะปี่ส่งอ๋องลุ่ปาดานะเลยมะฉันเนี่ยตีละแหละไม่ฉันเนี่ยบาวนะแหละไม่ฉันเนี่ยเอ้อกุดานะ ลงจักบาได้ฐานะก็อ้ออกุ่นไหนเว้ยเว้ยถ้ามีแม้ตีละแน่นี่บาแน่นี่ภาวนาจ้ะรอเบลีเบลีโหแน่นี่อล่อลงก็แน่นี่เด้ภาวนาลงงานเนี่ยกูเนี่ยไม่ใส่ซะโลเว้ยไตต้วยไตต้วยน่ะปกกว่าดอกกระโดดบีเปลี่ยนเนี่ยก็ไม่รู้อมลีกระโดดรู้ว่าตะเตยอ้าทุกไตต้วยน่ะมาอ้าผู้เผยไม่ได้ไม่ได้ดิเค้าไม่รู้ชวยพ้องเหมือนหุ่นนี่อ้าโลตีได้มาตาบะนะล้องสิอ๋อเปล่าซะย้ายบาเปีย แต่ยีร้องมาไม่ใช่หรอกอาลุตีได้มาตาบะนะล้องสิตะล้องมาไม่ใช่ปริตมาอ้าได้ฌานะก็ตีให้เตย้ายเยอะด้วยไตต้วเนี่ยอาการมาบ้าจังอ่ะไม่ใช่เนี่ยหน้าเนี่ยมาอ้าบุรุษเปล่าเห็นมั้ยปริตเอ้ไอ้อะไรนี่โดดกันมาดิตริตาพุทธภาษาวินด้วยด้วยเปล่าตะชาภาษาดีแท้มาพุ่นนี่တော့ล้วนว่ากั้นตัดทา มาเหรอครับเอ้อะไรอเมียยี้เว้ยเปียลอกหลูดิผิดนี่จ้ะล่ะไม่ยอมยาสีลุบิ๊ดมาตะล้วยซ้ําเป็นก้องนี่เลยสรว่าไอ้อะไรเปาะอเสร็จแล้วไม่ใช่หรอกคุยน่ะลอกไก่ตะลุอินเดียนี่ไม่ใช่เพ้ตั้วนี่จ้ะอ้าတော့น่ะบายเวรี่ซอรี่เว้ยอ้าတော့น่ะดิถ้าใบแม้พุ่นนี่ပြောတာก็เน้ดิโดดกาเลยก็มาดิเมียเนี่ยเปียงตัดพี่แล้วเสียรอตางาတော့ดิจ้อๆลุบนี่จ้ะจ้ะတော့บะเนี่ยတော့ไม่ได้อ่ะเอ้อล่ะก็มาปูจั้นทานน่
karena mari pimbo juta ja oh ma pyo pho pyo awe chi pho shwe ni chi di di le ma thin ne ya be da ya a chi an khai lon au so tila tadana tila tadana ko ne nok ko thain thain ba ko ne nok ko thain thain ba tila tadana so da ba lo ko ne nok ko thain thain ba กูเนี่ยนึกก็ทิ้งไม่ได้หน่าตะพยาตาบีโหอ่ะล่ะดีอ่ะล่ะเนี่ยสมมุติเค้าเค้ารู้ว่าเลยกูบ่ติล่ะไม่ตาสุดาภาวนาลงอ่ะตีละก็กั้นตัดเฉกกูเนี่ยนึกเลยไกลหัดดําบ่ล่ะครับพี่ดีจ้ะได้อดิฐานเนี่ยตัดตัดลุซาบีอนัตขันเนี่ยหลูนี่ก็ชื่อเลยตัดตัดลุซาลุกูสุตะม่องมากไม่อ่ะตัดตัดลุซาลุกูอ่ะตะม่องมากไม่อ่ะเอ๊ะมัดแต่ลุอะตามะซาบูอนัตมะขันเนี่ยลุอะตามะซาบูเล็กขันเนี่ยจีนัดเนี่ยคุณดู อกุรมะพุทธรูปอ๋อมะตะบี้รอมุ้ยนี่แหละตัดตัดละซ้าดาเนี่ยอดิฐานเนี่ยดิบาดิฐานแม่ผัวยาจ้องผิดแต่กุสุมะอดิฐานหมอกดิบิหาดุตะการะงะมะดิย่องหนอเปียนเนี่ยย่องหล่นนี่ดาเว้ยสิอดิฐานสุดาแม่ผัวเนี่ยดิตะทายล้วงงาแม่ผัวเนี่ยแลเวทวาเว้ยสิสุดะอาตมุเนี่ยเนี่ยอดิฐานหมอกดาอกุใส่ไล่จ้ะเนี่ยบดีเนปีเนชินเนปีเนชินย่องมั้ยญุตะเนี่ยยวาเตยวามา อุ้ยนี่ตะบาคับบอกบดีตรงกงโกตะไยในใส่บ่งนี่โหละเมยเด้อุ้ยนี่เอ้อล่ะบ่าลุตาตรงอ่าถ้าอปัยหิเมียเอาลุดิอ๋ออปัยหิเมียเหรอบ่ผิดอ่าตฤติเต็ดถ่าบ่อ้ออปัยหิเมียเนี่ยตฤติเต็ดล่ะอ่าดีแค่ลุเลยจ้ะมุลุปอกเอ๊ะๆๆดิโลจวนอุ้ยนี่แล่ญ้องแล่ญ้องเนี่ยปังกาลีเตรีเว้ย ไอ้ปังกาโกปริจีนะเนี่ยตกพี่แล้วคลောက်ไหนไล่กันบรรณปะหลุจินแล้วแหละอปัยเมียไทนาตฤฐิภีมะส่วนบรรณปะหลุจินแล้วแหละปริตตะตุเปียวเอ้อะคู่เกกะเอ้อล่ะบามันแล้วไม่ติญาณมันแล้วไม่ติเว้ยเนี่ยตุเมียเปียวตะเมียชุบพี่แล้วอ้งน่องแม่หลุนี่จ๋าดาดิอะเมียชิชิเลยไม่ใส่อ่ะกูไม่เปียวกูใส่
ပြီးပြီးပြင်းပြင်းတိတိကြရအရဟံပူဇော်အထူးကိုခံတော်မူတိုင်းတော်များစွာဖရာတနေ့တလုံးနဲ့ပဲပြီးပြီအတိပဲရှိတယ်ဟုတ်တယ်မဟုတ်လားအခုတော့ဘာမှလည်းမသိဘူးအုံရင်ရောအောင်းရောဒီညာညာဒီဆိုတာတွေကလည်းပါသေးတယ်ဒီတော့ဘယ်လိုလုပ်တော့အဲ့ဒီကလောင်ကမာတွေကဘုန်းကြီးတွေကိုဟောချင်းဝင်မတင်လိုက်တယ်ဒါဘယ်ဆရာတော်ကြီးရဲ့ဗတိစိတ်ကြီးဘုန်းကြီးတွေကိုချင်းဝင်မတင်တာဟုတ်မလား လူတွေကလည်းပညာတတ်တယ်ပညာတတ်တယ်နဲ့မေးလိုက်ရင်ဗာမင်းလည်းတတိယအထိတ်ချံဗတိစိတ်ပါဟင်ဘာဒိဋ္ဌာမဒိဋ္ဌိတာအာဥဒိဋ္ဌိညာညာဒိဋ္ဌိဆိုတာကြီးပါအေးအဲ့ဒါတွေလည်းလောကမြတ်ကြီးဘာသာဝိသသုံးနေလမ်းကြီးလည်းဘေကတာယုလို့ဗာပြည့်တယ်ညာကတာယုလို့ညာပြည့်တယ်ဆိုတာတွေကလည်းဒါတွေကတဘာဝလွန်လုံးပါတယ်ဘုရားပြောတာကဆိုအာကုသောဟုသမျှအာကုသောဟုသမျှကုသောဟုသမျှ ไม่อยากอยากปิบาไม่มีรสไสกะเลไม่มีรสไสกะเลชูพวยอีเสียไม่มีรสไสกะเลพอดีลงมาพระญาติญญ์จาดาพระญาติญญ์จาดาพระญาติสุเยสกาลาพระญาติญญ์สกาลาพระญาติญญ์ครับเอเวอรี่บอดี้ตออยู่ครับลูกลูกหาไดลูกหาได အခုလည်းအဲ့ဒီဘုရားဖရာတိုင်းဖရာတိုင်းတို့ရဲ့တမှုရီးသောစကားတပားတည်းရဲ့စကားတောင်မဟုတ်ဘူးအဲ့ဒီဖရာတွေကိုတော့တို့ပရိသတ်ခတ်ဆောင်တင်ရတာအံအောင်းကိုနိုင်ွယ်ပါပဲဟုတ်မလားတာမမမအာကရဏအာကုသုံးသမျှမပြုတ်နဲ့တဲ့ជីဝါရှိပါလူငွေအိမ်တော်ပညာရေးနိုင်ငံရေးဘယ်ကြီးကြောင့်မှမပြုတ်ပါနဲ့လို့ပြောတာလားဒါကြတော့တို့တက္ကရာမတွေကအာကုသုံးကြတော့လက်ရဲစင်ရဲ့နဲ့ပြုတ်ပြီးတော့နေတာဖရ
ဒီနေ့ကျတော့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 
ကိုယ်တော်ဘုရားမြတ်ကိုယ်တော်ဘုရားမယအယပြုပါမယအယပြုပါမိမိတော့စိတ်ကလေးမိမိတော့စိတ်ကလေးဖြူဖွေးအေးစီယာဖြူဖွေးအေးစီယာဟောဒီလုံးမဘုရားတိုင်ညွန်ကြတာဘုရားဒါမြတ်ကဘုရားကိုယ်တော်မြတ်ကြီးတိုင်းရဲ့ဘုန်းကြီးတို့ကိုယ်ပဲဖရာတိုင်းဖရာတိုင်းလို့ရအဆုံးမှာပါအဲ့တော့ ဒီပြင်ဒကာရမကြီးနောက်ဆုံးအချင်းညွတ်ပြောလို့တာကတော့ဖယားကိုအာနာတဲ့စိတ်ကလေးရှိကြသမ်းပါဦးဖယားကဘာလဲအာနာတဲ့စိတ်ကလေးရှိကြသမ်းပါဦးဖယားလုံမပေးနိုင်တဲ့ကြော်ပြီးတော့ဘယ်ပုဂ္ဂိုလ်ကလုံပေးနိုင်ဦးမှာလဲမလုံပါဘူးခင်ဗျာအေးအဲ့ဒါကြီးပြောစရာအများကြီးထသေးကြွေကြီးနေငယ်ဒါတော့ရှိကောင်းရှိအဲ့ဒီထသေးကြွေကြီးနေငယ်ဆိုတာကလည်းဘုန်းကြီးတို့ဒကာရမများခဏမပြီးရင်လက်ပြင်ကပေါ
Tadi saya ni ramai kali dia juga, ini dah lah. Lalu huluwa luje, di luwa luje. Umi na di, umi na huda mi di, demi ya luje nama. Yang tak jadi semua ni, semua suruh kaca nama. Kain, baju mama juga, alam pidu bay. Pidu bay sura nale barai, no? Air orang ame dua lek keman loh kau, lupa kau macam mana? Caya ni ne, tapi begini kan ne, biro, nanong kali dah beri pun jiro, ah, oh, tang ne pun jiro, hei, air apa tu lek kau? Mama, begini payah ke? Ya, lu beri dah le, biji dan sama apa payah? Oh, me, biji dan sama dah lama kan nanong, hei, ni asli, dah buat mui sude, ya, tu ke, cahai, wah, si biji lu biji tu. Air ane, uye ne, yau taro, si nari baru dah lama kita usah ye de. Nah iya dekak, dia atur ni lah. Oh, dia amengai lah kau ni ni tu ya mamu. Nah, ya tu jalan belu. Si Wang cobi lo, elah cuekan nanti tu ni tu ya. Dan ni lo sejak lepas ni cobi lo uye ni ni, ni ni jalan uye ni ni mimi aja. Bayang ala cini lah. Hei, wala dah betul lekwa. Mama bayar si melaya ini mana ka? Ya tu jalan dia biji dan sama bapa. Ii, tenapa lekwa? Biang bilai. Ayo, benda tu cero di. Kau naik dari lokai, no? Mama kapi dah sama di luar, lah. Eh, ayo kau leh di luar, uye naga yang dia mahu. Cui kan nak terus ini, cui bapian ya balik. Tule tuan cui. Eh, tak cai mungkin dah, tule bayar tu ya lah. Panakasi,
Nau bayi ni kurang setua ya. Ayo mah amaji ya, ayah jenama mesti jadu jadu mah. Bida zaman jitu ame ya kama. Uye naga ya tu yang mahu, cuekan nanti dua ribu tuin ni si awak ni mana payah jual, hok dosi mah hok dosi tu awak ni lupa. Tanah sedai jual jauh ni jual awak ni. Jauh ni jual bapit. Mana kasih? Tapi saya mulu tu amat dua puno. เออไอ้จารย์มาอย่างตัวอาตาลีก็ดูเป็นยี่ลูกดำมันเนี่ยดูเป็นยี่ลูกดำมันเนี่ยเนี่ยเสียงเป็นยี่ชูชูไล่จารย์นั่นดีก็ปังมูรีว่าชาเลยนั่นดีก็บารุปังมูรีว่าชาเลยไม่ได้ก้าวเนี่ยเราไม่เห็นเนี่ยมีสวยแล้วเนาะไอ้ยันเนี่ยนั่งเวมูรีว่าชาดูเป็นยี่ลูกดำมันเนี่ยท้าวข้ามาสวยมูรีว่าชาเอ็งอ่ะปัจเจกเทงอ่ะกันเลี้ยงมาจันนบุโสดะก็ตามูรีนั่งมูรีว่าชาเจ้าข้ามูรีมีจีก็มูรีว่าชาบีพยาบุโมเนี่ยพงเลยนะตาม
ပါဗျာအေးအဲ့ဒါဘာကြောင့်လဲသူ့ဘာလူတရားအထုတ်နေတဲ့အပြစ်မဲ့ကိလ္လဝဆရဲ့သေးကိုသွားပြီးတော့စော်သားတဲ့အတွက်ဒါကြောင့်တမျိုးလုံးမဖြစ်တော့ဒါဖြစ်ပါဗျာအေးအဲ့ဒါပဲတို့တကားလည်းမှားတယ်လေအဲ့ဒီအယူမှားတယ်တတိထားအခုမှဘုန်းကြီးပြောတာနောက်ကြနေပါပြီမန္တလေးမဟာမြတ်မုနိရဲ့ကြီးရုပ်ကြီးကိုမှာဘူးညလုံးကိုင်းတော့ညလုံးယောဂကင်းနေဆိုညလုံးမရှိတော့ယောဂကင်းနေဆိုမရှိတော့နောက်ယ
ကျန်နေရှော့ကြစမ်းပါပြိတ္တရေကောင်းကောင်းနေပါဘယ်မြေလုံးမသွားကြင်ကြမလို့ပါဘူးဟုတ်တယ်မဟုတ်လားမှန်ပါဗျာကာယကံကိုယ်ကောင်းအောင်နေပါစီလားနှုတ်ကောင်းအောင်နေမနှောကစိတ်ကောင်းအောင်နေပါဘယ်မြေလုံးမကြင်ကြမလို့ပါဘူးအခုတော့တကူလုံးကြင်ထားတာဘာမှမရှိတော့ဟုတ်တယ်မဟုတ်လားအဲ့ဒါအစွမ်းမှန်နေရတာဗုဒ္ဓဘာသာကြီးဆိုပြီးတော့အုံနောက်မရှိလိုက်တာပြိတ္တရေဒါလေးတတိထားကြ ဒီထက်ဓာတ်ကူးတယ်ဆိုတာရှိသေးတယ်မပြောပါဘူးလို့ပြောနေတာအများကြီးလေဆွဲတော်သားပိုက်ဆံလေးတွေပေးဆွဲတော်ကဓာတ်ကူးပြီးပြန်ပေးသိမ့်ထားနှုံးယုံပြီးဘာမှဖတ်တယ်မှာမဟုတ်ဘူးဒါနဲ့ဒါလို့သာဓာတ်ကူးရတိုင်းသာဆိုကြာရင်လူပါကူးတော့မယ်နော်ဟုတ်ပါလားကြာရင်လူပါကူးတော့မယ်ဘုန်းကြီးတို့ကဓမ္မဂရိကတွေကတချို့ဓမ္မကြီးအာမေဒီဖမိုးလေးလက်နဲ့ထိပ်ပြီးတော့မဲသူတို့နှစ်ဖူးတို့လည်းကြ
ตะบ่งกวยญญญจ้าเนี่ยนีละเนี่ยตีละตะมาดิปัญญาผิดอ่ะดาชี้ชี้ซုံးเลยอะกูไอ้เลลงหมอกไปเนี่ยโดดกะละมาดิอ่ะโหโตดีโตเนี่ยสุตะโกลงไม่ใช่หรอกกูมันเลยมาเมียมนี่ก็จี้อยู่จี้ดิโกมิไอ้เนี่ยเล่าเนี่ยโดดกะละมาดิอ้งน้อไม่ช่องญะซ้ํามันเนี่ยปริตัยเยกูบากูมามากังๆอยู่ๆอึดตันน่ะตะราเตยาลีเนี่ยจ่อพี่รออลุลุไปมะล่ะไก่ๆจ่อจ้าเถอะหละจ่อจ้าซะจานันน้อมเยมาซ้ํามันกะนี่ပြောท่าเนี่ยตุยเ
mi a phet di po la lo khun yi ya da ko shin pya ha ba la e bhaya ga do a la a nit na khan mi lo da ga sit man ne tila tama di pinya phit pho do ye boudha ba da dwi chi tha a mya ju ya zhe twa yin ku ma nga cha ba yin nga cha dan pi si ba shu ke ha la mo la ko thong yin na ga ko thong lo le pi si ga 10 dan 100 dan 1000 dan ni shi de da ba me yu tan yin ji swa ne ku ma nga cha ta shi lo a do ye a ma ye nyi ye a ko ye nga cha dan pi ba nga cha dan pi si ba shu ke thai dan lo yat lat ko da lu chin ya ha la mo la a ku ko ba ma ma lo ba ne do lo ga lu da de ga ngwe de cha le yin na ne 600 lu chin aku lo ada lo mau doa bu, tua tua biro dah ku biro, tadi dia lagi ada babio kau melihat masuk selang mau me, puni ku puni mau pernah amine biza tak ada babi apa sih ni cah, puni lo babi apa yang lo dalam kolai ni, yang lo dalam kolai ni, kuku paya, mama paya, pernah dia, hari ini yang dia lari duduk kat dalam mari lah, kau, kau babi. Tanya lila sama di pinya shibu lo le, pa lo de le? Lila sama di pinya shibu lo ba de bari ta. Tangaro shimya miya ye kong jiju di yari pong jiru hoge ba de, no? Tangaro di nya da sa ya de. Shibu wa sha ya de. Purimu wa piwa ya. Laga shira la? Laga shira la? Pong jiru lo maya uli. ธรรมะกะดีก็บ่ยะแล้วงวยคนละท่องห้าย่าแล้วไปไล่ได้นอกตะนิดมาบ่มะล่ะอู้ 3 นิดสิ
ဘုန်းကြီးတို့ဓမ္မဂတိကဘုရားရံသုံးနေကြော်သွားပြီရရင်မဟာဓမ္မဂတိကဘွယ်တို့မဟာကမ္မဌာနာသတိယဘွယ်တို့သိနေဆက်နေသိလူတိုင်းသီရိသူရမဆိုလားဘာဆိုလားဒါရရမှာမို့သူလမ်းစဉ်မှန်ရင်လူချင်းတို့ပြောတာမဟုတ်ဘူးမရှိတာဘူးပြောဟုတ်မလားအေးထောင်လမ်းကြီးတွေကကောင်းလိုက်တာဘယ်လိုနေရာသွားထောင်လမ်းရတယ်တော့မသိဘူးတကုတ်ရှိတာကတို့လောကလူသားတွေကတစုံတွေကအပြည့်ရှင်ဝိုင်းပြီးတော့အာမာသာလိုက်ကြတာတခါ
ลอกะจีก็ပြောတာဟုတ်တယ်မဟုတ်လားဒါဘုန်းကြီးတို့ဆိုညာစဉ်ဒီနေ့ဆိုအဲ့ဒါတရားဘွားညာတိုင်းညာတိုင်းတချို့နှစ်ထပ်ကွန်းသုံးနှစ်ကွန်းဒီဟောပင်နေရဟုတ်မလားအဲထောင်နှန်းကြီးတွေဘယ်နေရာသွားထောင်နှန်းနေကြတယ်တော့မသိဘူးပြိတ္တာကြီးမသိဘူးဆိုတာမသိတော့မသိဘူးပြောတာလေဟုတ်မလားအေးအဲ့ဒါလေးကြီးတာဒါညာဘုန်းကြီးလေလာကမရှိဘူးပရိုမိုးရှင်မရှိဘူးပင်စင်ရောရှိတယ် ကိုယ်တော်ကဘာဂျူးတွေပြုနေတာလဲဆိုတော့သူများလို့အပြောသမားမဟုတ်ဘူးအပြောသမားမဟုတ်ဘူးဘုန်းကြီးကိုရင်ဘဝက9ဝကိုရင်ဘဝက9ဝညာဘဝက31လေးဝပေါ့41အဲ့ဒီမှာဘာလုပ်နေတယ်လဲဆိုတော့ညာသာမစားခြင်းဖြင့်ဒုဒကဒကမတွေအတွက်ကုန်ကြီးနှုံကြချင်းရေးကိုတရုပ်ဖော်နေတာ40နဲ့တနည်း တိုင်မလို့ရင်းနိုင်လေပြောမြင်ပါဘူးအေးဘုန်းကြီးတို့ကလူထွက်လိုက်မှသူစံစည်းတွေမိုးတောင်ခုံတက်လေးတယ်မဟုတ်လားအဲအဲ့ဒါလေးထောက်လန်းကြီးဘယ်နေရာသွားကောင်းနေရတယ်မသိလားဒါကြောင့်တို့ကဘာကြီးကလေအဲလူတယောက်ကခိုးတဲ့ကျွန်ဝိုင်းဖေဖို့ကတော့ဝန်မလေးဘူးလူတယောက်ကောင်းလို့ပြုတယ်ဆိုရင်ချီးမြှောက်ဖို့သိတ်ဝန်လေးနေတယ်တို့လောကကြီးဟုတ်မလားအေးအဲ့ဒါလေးတို့တရားတော်မှာမြန်သတိထားဒါကြောင့်ဒီသာ
Pane yin ya. Da jang taya asama atwi ro ananda ava ro ananda okhaung ro ananda mya loun ro. Ma tha ba ne tawin mu ko ta ba di ta lu phat da ba. Ba du ma di ta lu ma phat ba bu. Eh da jang mya loun ro. Ananda tawin mu yi ta tawin mu yi cha ta. Tece malu da thong lo ya yin ne da go lo thong ya yi phet du lo. Era yang mia lo no ananda la do ananda. Adui ro ananda o khong no ananda do pin di tadana do ji ko a chi sai kha ya de so da pyo pi ba bi. Ai de po yu taba wa po lwin ao athawa tha ne. Tha myan mi ta la khai ma o pyo wa ye di de barana ti ya. Mahabanda bina mare dangarin de bori tado tata ega mahi mahi di sana dewi aku cemi padi tande ingkani. Ida ga diwara ga bayar di jauh jang. Diwara ga? Bayar aku di jauh jang no cima roma. Jauh loa diwe teye utabi siya juga ga kopi do kwasi kutaya no. Ani man nau damyum ma pia yang sobi do yang no liga ale jane sobi do miya tuap yang ku samnya. Nya tuap yang ga atana mita mekewe na wakato. Yang baru bagaimana cerita orang beya nukak mana bagai teraga dah beri ni bayan di cerita rumah dua bumbasan. Melo ya kan tak dulu sabit dia saya mau ibat nak dulu dia dah mah aduh kami mau kita usah beba. Tuh beya rumi di perlu ya lenen ne mana dia utung sama sih bu. Kay, ayo ni siapa juga kau gua juga jauh rumah dia hobi lalu. Tangan dia wang bandar tak tuh beya jam madua bi ni kau dua. Dalam darah hari ini kau sahih lebih je, payah gua. Di mana aku cengih pelirin, di mana jam biar ni jam, betul jam biar. Hari di mana jam biar ni kacau rumah payah jam malam mulu. Aku nasi wenyi mu ya damaiu madi ya hobo ya lade, elu lade kacau rumah. Cita rumah payah lade, kabar kabar biar ni jam dale iman nama dia oke. Di mana jam biar ni jam malam payah, mami je cita ru. Dewa jadi ngapa ya? Bawa bawa miasuade. Siapa bimanya nampu yang cobi tegala sanyu kedep. Dadaraja kanawa kandiwarisa sulat nanisa mahagabisa. Eri lema curi di caya dolup joluraga sulat dhamma balaja. Baja? Sulat. Dhamma palaja tabyo. Sula dhamma palaja.
ဖေရင်ခောက်ခောက်ဘာသာကြမသိမပီဘူးပထွေးဘာသာကြပြီးလိုက်ချင်နော်နိုင်ငံရဲ့ခါတဲ့သကလုံးနေမြပြောလဲပြီးလိုက်ချောမကြည့်လိုက်ချင်နော်ဟာဆိုလားဓမ္မပါဠိစပြောဓမ္မအေးအဲ့ဒီဇတ်တော်ကိုမြတ်စွာဘုရားဟောလို့အခုနော်လေပြီးတဲ့အခါဘာရဏသေပြီးမဟာပတာပါမင်းမေမှုတော့တို့ရဲ့ဖခင်အလောင်းဂေါရမဖခင်အလောင်းဒီဓမ္မပါဠိအမိတော်နဲ့ အဲ့ဒီမဟာပတာပမင်းမိဘရားကြီးစန္ဒာဒေဝီရဲ့ဝမ်းကြတိုင်းမှာတန်နေอยู่ခဲ့ပါတယ်မိဘရားကြီးကဘယ်လိုလဲမင်းတရားကြီးကမဟာပတာပမင်းတရားကြီးကသားတော်လေးကဓမ္မပါဠိဗါတယ်လဲဟိုဓမ္မပါဠိနောက်တရှိကြီးလိုက်မင်းလည်းလုံးမှာတော့လုတ်ပြီ ဓမ္မပါဠိဓမ္မပါဠိ။ဒါကြီးအဲ့ဒီလိုသားတော်လေးမွေးပွားလာတဲ့အခါကျတော့အရွယ်ကိုတွတ်ချင်လိုက်တော့ဂိုက်ပရိသတ်ရေခွန်းနှန်းလာတာအရွယ်ရောက်ပြီ။ဘယ်အရွယ်တော့ခွန်းနှန်းလာပါဘုရား။ဇနာကြီးကြောင်းရင်မြေသားကနည်းနည်းကြီးစီတဲ့ဆိုလို့ဘုန်းကြီးတို့ကအဲ့ဒါဇနာကြီးအပြီးဟောရမှာဖြစ်တယ်။နော်။အဲ့ဒီလိုခွန်းနှန်းလာလေးအရွယ်ရောက်လာတဲ့အခါကျတော့သားတော်ရောက်ပြီ။သေတာမီ ยีจิฉ่องเนี่ยตะบอกจักก็มิบารุวันยีจรันดีกูตาลีกูโหบุญจีเนาะตะเราอะล้าแม่อยู่ซูราเนาะกูไม่อ่ะโลกงาต้าหละซงโหลပြောตัวเอาดาบ่าเค้าเนี่ยรู้บะลောက်ละล่ะบุญจีไม่เมจีบะละตูต้าหลောက်ละมะล่ะเอ้ยกูแล้วเว้ยปริตัยตันนาเทวีมีพญายีดิ มานมุสาสนารังงาจองเช่นเมลุงเลกวนไหวนุกังงานีเตยเตยปะไฉงะเลดิเนี่ยปะหมอกะลีถั่วไปดอณีเดตาโทลีธรรมปาลาตะกะเดฉิไลตายีโมจุนันตะเมไล่ไปดอกะรีปาโหตอเพียงยิงเวญญาไปถ้วยไปตะกะลาถาบาเดอะเมเนตาบอจีนุณีไล่จะดาหอบล่ะตะกะเดนะภูเลงุ่นนันไล่ အမိပဇာလေးနဲ့သားနှာခေါင်ကိုက်လိုက်အမိတကားတဲ့ပဇာနဲ့သားပိုက်ကပ်ပြီးတော့ဘူးမုံလိုက်အဲလိုជីနုပြီးတကားလာတကားတဲ့နေတုံးမှာမှာပတာပါမင်းကြီးဆောင်တော်ကြွလာပြီဒီဖြစ်နဲ့ဒီသားဒီသားနဲ့ဒီအဖေတစိမ့်တန်ရန်စီရာမှာမဟုတ်လေကလာလို့မိဖုရားကြီးကခယူးလက်မကြိုးစွနေရလက်မပေးခဲ့မိဘူးတားလေးကိုချင်းဖအေးကိုလက်ချခင်ရရောက်ပါပြီ အဲ့ဒီလိုသဘောသွားနေနေတဲ့အခါကျတော့ပရိသတ်စီစိန်တို့ဂုံသိန်းတို့အာနာတို့ယာဒုဆိုတာသိကြောက်เสียကောင်းတယ်။ဘာလို့ကြောက်ကြရကောင်းတယ်လဲ။အော်ဒီမိသားစုကငါ့ရဲ့မေတ္တာကြီးခေါ်လုံးပြီးတကားလာကြီးလေးနဲ့ချွန်ချွန်ပြပြအာရဝမ်းသာပျော်ပျော်မြူးမြူးဖြစ်နေကြပါလားတွင်ဒီဇလန်းဟာဒီတွင်မဲ့နေထိုင်ရ။အခုအဲ့ဒါလိုမဟုတ်ဘူး။ယာဒုစီစိန်အာနာဂုံသိန်းပစ္စည်းဆိုတာကလူကိုမြောက်တတ်တယ်
ပြောရင်လည်းအများကြီးပြောတော့ပါလို့နော်အေးအေးအေးဒါနဲ့ဆိုပြီးတော့မှအော်အော်အော်စန္ဒတေမင်းကသားကလေးတည်းရောက်မွေးဖွားလာတဲ့အခါငါကဲ့သို့တိုက်ပြီးဥက္ကင်ဘယင်းဆိုတဲ့အာနာရှင်ပုဂ္ဂိုလ်တော်အယုဒိမပင်နိုင်တော့ပဲဒီသားသာကဲ့ရဲ့တက်ကြီးလာမယ်ဆိုရင်မနောသောဣတိမာနမင်းရိတ်တတိ มนุษย์ตาอีติลูยะลุมังหาโกนะเมญยิตติมาอ่อมเมมะมะทินโนกะยุมะไซตอบะเยได้อย่างดีกองนี้อเป็ดชิ่มเลยลุโซบิ่ดอมาชวยนั้นหนอตั้วลูตาตะมาขอเฮ้มีบยายี้เยยินวนยาเรกะต้าดอลีขอเกดีรอมีบยายี้กะเมียนนกวาต้าลีเนจีไซปิดะกะลาเนเรบะยินยี้กะเลปะไรตัยนกคันนกคอนนอมะต้าบะเนโซบิ่ดอเปลี่ยนตั้วดอมาเอ้อะลูมะจะผิดตั้วบีตี้ไลเดอะกะจะดอมาตากะลีเจเจปาออปุ่ยแฟ่ ပြီးတော့မှာအင်းအလိုမကြဖြစ်သွားပြီတိလိုက်တဲ့အခါကျတော့မှဒါကလေးကြည်ကြပါအောင်ပွေဖက်ပြီးတော့မှာငိုကျွေးနေတဲ့အဲဒီတော့နေတဲ့အချိန်ကကလာကျတော့မှလူသားသမားကလာမိဖုရားကြီးရဲ့ကြောကိုပြန်းနဲ့ဆော်ပြီးတော့တတ်သားစန္ဒတေဝရာကုတ်စိန်ဟာဒိနာပဟရီတဲ့ဟုတ်ပိတ်ထိန်ဟာဒိနာပဟရီမိဖုရားကြီးရဲ့ကြောကိုပြန်းနဲ့ချလိုက်တော့လက်ဖြတ်သွားတဲ့အခါမှာယင်ဝင်ရတဲ့ကကလေးကိုခြေထောက်နဲ့ချောင
ဒါတော့လေးပဲသူမစင်စားဘူးလူသားသမားလက်လက်ပင်းရင်သတ်ဖို့ပဲပြိဿရဲ့
เอ้าเนี่ยบะยิงอะตาดอเยลุตอมมาตุยขอเมียวๆยิงมาชื่อดอกบริตายิไข้น่ะลุ้มเเละฮ้อตะกะได้อยู่ตัวดิรอมีพะยายิงเค้ามะเด้นาเด้มาดากั่วปี้ตะกะละซะเป็ดตะโลยิงวะมาบ้งจะลงสุยงะปอกกั่วตะโลอะโลจ้าตามอจุพะยายิบายิงเเม่ผิดกงนาเเละเฮ้งาตะเปียนเป้นินโนยะละวะจันยิงเเละถิไลลุงาตะเลตุยจิรออุไลเเม่อะปี้ไล โหยောက်တယ်အခါကျတော့နိုင်ရင်ပြင်ရှင်နေတော့မတင်ပြီးတကားလာဂိမ်းကရောမီမဟာရာဇာလူသားသမားကမိတယ်မိတရားကြီးချုပ်ပါလို့ရတယ်တန်သာဟာထေစိန်နာသားတော်လေးရဲ့လက်နှစ်ဖက်ဖြတ်လိုက်ပါတယ်တော့မသူသားတော့သူသားအရင်ခောက်ခါအဲ့ဒီမှာကြီးရောနေတော်မန္တေကာရနှလုံးသွင်းမာတဲ့အတွက်ဒါကြောင့်မရိတ်သားရေဒီကောင်းကြောင်း မိဖုရားကြီးကငါ့ကိုနေရာမပေးတာခရင်မချိုးဆိုတာဆိုပြီးတော့ကလေးကိုရန်လုတ်တယ်ကလေးကိုပါပြတော့မှန်ပါဗျာအဲ့ဒါတတိတာအဲ့ဒါနဲ့ကြော်ပြီးတော့မိဖုရားကြီးကနောက်ကလိုက်လာလို့မိသားတော့အလိုမြင်မကောင်းရှင်မကောင်းမှလာပါတင်ငါးစီနေဖြတ်တော့ခုတ်ချင်ရဖြစ်တဲ့စင်းလေးတော့မမွှေလင်းမလင်းနဲ့ချင်းစင်းမင်းမွေးပြီးတော့သားကလေးတရိုက်နန်းလျာ ပါတော့ရနာတိလို့ပြုတာပြင်မောင်မောင်အကြည်ရန်တန်ရန်ဖြစ်ရလိမ့်မယ်ဆိုတာမသိတော့ပါဘူးမောင်မောင်ဖုရားမိဖုရားကြီးကပြောရှာတယ်ဒါပေမဲ့ငါလောက်တော့မခုတ်တော့မှတ်တော့မဖြတ်တော့မှအပါနေတဲ့ဖြစ်နောက်ဆုံးကြတော့အာမေဝဒုတိယဘုရားနာတာရညောမဘဒပတ္တဣဒံမောဇလူတ္တမပါလဟာထေမေဒေဝဆေရေဟိဒေဝမရဏတိပုရိသေနဲ့ဥပ္ပိရှင်မင်း ရင်ရောမှာပဒပတ္တမှာပဒပတ်တွင်ကိုနာညီပြောအားအမေဝါသန္နတေတွင်ကိုဘုရားနမတော်ဒီသာလင်းဒုတိယအပြစ်ကိုပြုမိခဲ့ပါ၏ဘုရားနာတာရှင်နှလုံးအလိုကိုဖြည့်ရှိခဲ့မိပါလေ၏ဒါသမားထို့ကြောင့်မေဇာနာတေတွင်ကိုဘုရားနမတော်ယဟတိသွယ်ဖျောင်းခဲ့ဟောဤဆယောင်းသောလက်တော်ကိုစိတ်နှံသတ်တော်မူဖြတ်တော်မူဖျား ဣဒံနာမပါလမသိနာမလဲခொနလသာအယွန်းသာရှိတဲ့သာတော်လီဓမ္မပါလကိုမောင်ဆတုကရုဏာရှိသောမေတ္တာအဖြင့်တဏှာကြည်ပြုခွင့်လွတ်တော်မူပါအရှင်သာမာလာပါရှင်နာကြောရှင်မယင်ဖျားသံတော်တင်မရစေ ช่วยนานนะสุปัญชนมุบาพะยาดีตากะลีดีคุมะบุมะลีบะมะลีโซดะอยวยคุณนาทาเวสิบาดีเดตะแกขยูมะจั่วโซดากะพะยานะมะโรเนียมะปีดากะพะยานะมะโรอะปิสิเดพะยานะมะโรเล็กโกดาผัดดอมุบาพะยาตานลีคว่นปิ่ดอมุบาเยลุกูซาปิ่ดชาบาดีอะเมเมตตา ปาเมตตาเมตตาเอ้อะรีกะจะโรมะหมองเมียมีพะยาอี้ฉิ้งตันไลแห่ မိဖုရားကြီးဆွဲခေါ်သွားတဲ့အခါမှာမျက်ရည်ပြလိုက်တော့လူသားသမားကသွားများများထက်လာတဲ့ရဲတင်းကြီးနဲ့ခုတ်ချချလိုက်တာသားတော်လေးခொနလာသားအရွယ်လူမမကလေးရဲ့လက်နှစ်ဖက်တို့သွေးရဲ့ပန်းထွက်ပြီးတော့ပြတ်ထွက်လာပြီအကျော်မသေးသေးတဲ့အိမ်မြောင်အမိပြပမာခုံစွာခုံစွာနဲ့ဆိုတော့အင်းမြာမြာမရှင်ပြနိုင်မှုတည့်ရင်ဟောလိုက်တခါဖို့အလောသားလို့ ပါစောနဲ့ထိမ့်တရကမိဖုရားကြီးပြေးထွက်ပြီးတော့လာလိုက်တာအေးရာဇနာတိမန်ကြောင့်လို့မကြီးမယားကြီးကဆွမ်းမိဆွရဆွတ်တော့ချီပွတ်တိုင်ဆွမ်းမိတဲ့ပြင်ဘိုင်းကနေရိုက်လဲခံရသလိုနတ်ဖူးနဲ့ကြမ်းမြင်းနဲ့ရိုက်ခွဲလိုက်တာဟက်တဲ့ကွက်ပြီးတော့သွေးရရဲ့ပန်းထွက်လာတယ်။ဒါကလေးစွန်းတော့နေကြဖြစ်ခဲ့တဲ့ကနာနဲ့ဆိုင်ကလည်းဖြူဖွေးတဲ့နှုတ်ရည်ပန်းထွက်လာတယ်။အဲ့ဒါနဲ့
Ba ma hout de alouk le ja. Kayu ma jo so ra ga ame ni ama be mi ga ra ga ame. Ame ga le le yo de kan cha ya me ta zik jen na ja to yin phe. Yo de li za twa pyu ni ja ho de ya chwin na no ye thong ni sin la rue pyu ba ye. Aku lo di be na di ta di ta na di be chi da be so pi lo ame ma pyu ga lo nga ta le tu mya ta ko ya lou yin shu da lo. Aku lo le na be pyan ya ba bo la ta ame be lo phin lo ma pi nai ma ma le ta ye. ညရေတွေ့တွေ့ကြပြီးတော့တော့ကကြီးစွာနဲ့မိဖုရားရဲ့ရင်မာတဲ့လတ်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 နဲ့ခံစားခဲ့ရပါတဲ့
ไอ้หลอมผิดเลยหลอมกิ้งกะหลอมมีมหาราชามิ้นเตยบาลุยเอามาแล้วจรตัตตะบาดิไสนาเด้ฉีเนช่องผัดแล้วอุ่นเด้บาได้แหละฉีเนช่องผัดแล้วดีกามีพญายีกามยาตาลีอันละนะบะยิงเวียปุ้ยเผยกันเนบิตะกาละลั่นแผ่ปิ่ดละนาตะเผ่ปิ่ดไล่บาได้อลูจ้าหามุจุพญาพญา ปาริเมผิดโกมินแลสงนาละเชิญเมพ่อเมซาบลูสิ่งเตยอะไรเมียวินปูโกมล่ะมาละมามองพะยาชวยสิทธิ์ดอมันในไอ้ตะเรถิ่งชุบดอมูบาพะยาเตยะรอหาตอมินุมาจาลุมะละยออีตะเกราจาโดดีตาลียากูกูมามาเปเปเมเมลุตดิตดอดาปะลิบาลามาเปาะตัดชาเทบาบุนุเนงเงยทวยอยวยกะลีเมียผิดปาเดกะยูมาโจซุเนยามาเปทีกะพะยานมะรอดาผิดปาเด อกุรเบลุมาสาชะเมียอสุบิรเล็บเปลี่ยนปี้เดจาเดมาฉินะเพ่ผ่ําเมสุราโรมောင်นอลุนลุนมิเตนะสินซาสินญินโนมุบะตะติตัมมะญญะเวชินโนมุบะมောင်มองพะยะเอริโลเปียวโดเลมายะเดอะคาจาโรมาปริตัยยะตะกาเดตาลีเยปอมาเตมิรอหามีวาตุสิยาบุหานาตาริโยมาปะตะปะตะอีตัมมองจะลุตัมมะปาลันปาริเมเทวะเสเรหิ เทวาวารณะติปุริเตเนอภิเสมเรญโญมาปะตะปะตะมาปะตะปะตวินโคนัญญีเปียวอามหาเมวาสานะเทวีตวินโคพะยะนะมะโรดีตาลินทุติยาปิโกปิมิแก่ปาอิบุวนาตานะลองโลกอภิเสจีกะมิภาเลอิตัตตมะโทจองเมสานะเทวีตวินโคพะยะนะมะโดอิปาริโหตินะปะตองเจรโกสิงนะตัตตมุฉัตตมุพะยะ อิตันนามะปาลังมะตินามะเลคุณละอยเวตาชีเดตาโดดิธรรมปาละโกมุสตุกรุณาชีรเมตตาอาภิญตนะจีวิวควรหลดอมุบะอศีตาอาภิญตนะจีวิวควรหลดอมุบะอศีตาอาภิญตนะจีวิวควรหลดอมุบะอศีตา มาละบ่มามาบะยาตาลีมาอภิเสกมาชีโลอภิเสกเดนมะรอฉีรอกตาผัดดอมูบาพะยาลูกโกษาปิゅษาเดเอ้ออะเมเมตตาบะดุเมตตาเมตตาเอ้อะเมเยเมตตาอิมนาจีมาเดเยเยรอกณีถ้วยตวยอภิเสกเนมะสุตตอกเยมันซุโลผุ้ผ้วยเดนุยอภิเสกเนโซบิโลไตจุยราบะดุบาลีเอ้อะเมบะตายันนุยโซราตวยนุยโซรา อภิโยเสียนเมียมานุยมาถั่วบุมิกินลောင်เมียมาตาลินตาบ่คินด้วยเดจีมาตะกะลุงนาเมตตาดิจ้องนุยถั่วปาตะเดเอริลอโซบีรอโกษาปิゅเดกะมาเลเบยินทิพยากะมောင်เมียมิพยายิชิ้งฉะไลเฮมิพยายิชั่วขอตวาเดกะมาเมยยิปะไลดอลูตาตะมากะอะตวาเมียเมียแท่ละเดเยเตญีเนคุ่จะฉะไลดาฮ้อ ตาลีเยฉีดองนะเปะตวยปั่วๆถั่วปี้รอมาจะลาบีเอริกาจะรอมามีพยาธิกะเหมียยินวามาบุษะลงสู่องค์งาก้วยปอกตวาดะลุอาฉอกฉะเปมามีรอตาเยลูกะลีลุผันสีฉุ่งหนองเดจาเดกะปี้ถั่วปี้รอลาแกบาเดอริกามินทันเตมาโจเดถั่วตายามุจีมายาฤา สวามีสวยยาสวยไล่ดอฉีปอดไตสวามีตะเปญตาดอลีไผงะตาดอลีสีปี้กะเดมิกะยิไผงะเนแลเปียมิดีกาจะดอนะคองเนจัมเมยไฉไล่ดอฮอทวีดีตะลอถั่วลาเดตาลีสุตองเนจะผิดเดกะนานะไฉงะนุยอะจาปะกะดิทวีฤทั่วลาบีดาบิเมลูกูนายามันตะบอมะทานัยปูเด ตาเยลูกะเลโลสวามีถั่วยาถั่วไล่ดอฉีตอกแยกกะเลนะกูอมิยิงเวเนปาลาบีผิดยะอายะผิดยะเลตายะเบลุมาอาสาสัมเมยอองโซปิตะกะละผิดยะอมิอะตั่วโซปิโดปูปิโดยินนายะเดเอ้ตะเกโลเนียมะเปกะยิมะโจซวนดีกะอมิราผิดเดอะคุรอมิอะตั่วตากะเลยะยะสัจจะเนขันษายะอมิเบลุผิดโลมาปิไนมะมะเลตายะ โมจีฉะมะเนนี่แหละอาจารย์มาตะกะรากะตอหัตตะปาริตุสิทธะมาเนตุนิวาโรดินะปริเทวีขันฑิสะมิตติสะปุริสาริกันตะเปตวาติวาเตติตอถอธัมมะปาละตวินโคอะลังดอผิดเตตาดอกะเลติหัตตะปาริตุละจินะภัตโตติละนะภะจินะภัตโตติสิทธะมาเนตุท่องน้องปะจุยจะเลกงนี้สิโด
Niwarodhi mangojwe na paridevi mamita. Khandesa dikhamu khode khani paramiro miyakulagau. Metesa kwenlomu sore meta paramiro miyakulagau. Ure sari kan shidwa biwe, pure sari kan bedwa shidwa biwe. Adiwa devi di tadana pshibawaye. Mane jibyu dikhano mughe vavidi daga. เอ๋ละนะเพ็ดชะชินะเพ็ดชะคันยะเดตารอกะเลกะสนิดงมามาปัดเลละกะเลเนอเมเกบาอุเพเกบาอุตะลุงมามะสู้นาปริเทวีเดมะมีจันเนเอ๋ไอ้รอจอมีตะกะละเนเวมะลุบะยินทิเบยะมารออ้ามะยะนะมิบิยายีมารองูจียะเมยยีกงหลอกบีปูเป็นไลตาตอกะยอกไลตา ราชานามเณฐานลุตตมะกาอุเมเนยะจนุบาลุยะมะละกิสสะปิปะลาจรเหมะบิเรวุตตะตะทีตังสิงดาค้องผ่านละอุ้งเนี่ยมาเลยเนาะเอริยะกะจ้ะเนาะมิบิยายีขะเนี่ยนาเดมะทาควะกะสะเปะตะลุอาเปะพั่วจะติยาลีอะลุหม่องพะยาลุนลุมิเทนเนาะเตยะระบานเนาะปี่ตองจุเมญะรีจาลุมะมะละยอเอ้ตะละลุปิ่มุเทนซานเด ยะโซวะป้านตองมาตองซวยเนกวยหมาตุ๊กตันทุฏฐะคุไตยะบาดิพะยาอะกุรอกุเยมาปวาแกเดเอคนนะตาอยู่ลูเมนวินซอเดนันหินเปมาตุยซิงชินชินถั่วอองลุฏฐาดอมงพะยาชินซาโรมูบาติงหาเตยาลีบารุนายกะกุ6บารุอัปริหาริยะเตยาคนบารุราชะธรรมโซเดเมญญะเตยา7บารุชินซาโรมูบาพะยา เออดิโลပြောတာသတိညာရလီမလားကိုသားတော်လေးတွေ့အချိန်နာတည်းရထားမလားဆိုတော့အာမေဒါကမင်းကမိချောင်းမင်းရေချောင်းပြပြီးတော့ဘုန်းကြီးစာချနေတာပေါ့လေငါဒါတွေအားလုံးသိတယ်မိဖုရားကြီးငါအတွက်ငါလှုပ်ချင်တာကိုငါလှုပ်မယ်ဆိုပြီးတော့မှပြောတော့ဩဘယ်လိုမှလည်းသာနာတင်လို့မရတော့ပါလားမမီးရင်ပြင်မရဘူးမောင်ဖုရားနောင်တဆိုတာနောင်မှရတယ်နော် อนาเปี่ยวเป็นมั้ยอนยุจันนัตเตโซรามောင်พยาตริฐาโรมูบาอาเมวาตุติยาภูวนาตาริโยมาปะตะปัตตะเอตัมมังคะลุตัมมาบาลันติตัมเมเทวะเสเรหิเทวะบาลันติปุริเตเนโอภิเสเมเรญโญมาปะตะปัตตะมาปะตะปัตตะตวินขอนัญญีเปียวอาอะหะเมวาสันนะเตวิตวินขอพยานมะรอดีดาลิน ดุริยาปิกก็ปิมิแก่บาอีภูวนาตาสิ้นแล้วลงลงก็เพชรชีแก่มิบาเลยดาตมะทุจอกเมสันนะเทวีตวินก็พญานมตออีตีตังมောင်พญาชวนมောင်พญาชิมโมสวยแก่บาเดมโยชีแก่ตลอดสวยเลยไรจ่อๆกะเลก็ไฉนตัดต่อมุผัดต่อมุพะยาอีตานามะบาลามะทีนามะแลขนันละอยวะตาชีเดตาดอลีตามะบาลาโก มงสัตตุกรุณาศีลาเมตตาอาภิญตนาจีวิขวัญลอดต่อมูบาอศีลตาสาธุมาลาบะมองพะยางวยะดาอาฤกงขันโนพะยานมะโดปิมาลาบะบิพะยาหนาวซงอายุกันเวมะยะชีบาพะยา พญานมะတော်ကြီးမကြောစနေရမပြင်လို့ຢາဓုကချပြီးကနေလိုက်ပါပြုံမြုံကလေးနဲ့ခိုင်းပါမယ်ဒါပေမဲ့လွန်လက်ပြချေပြအသက်မသိသေးတဲ့ပါလီတော်ဖြင့်အဲသာတို့ယုတ်ကြည်တိတာမိသားယကြည်ချမ်းမြေတော့ကြာကမိပါလူဝါကြီးသရဏီဆိုတာလို့ဒုက္ခိတာသားလေးကိုမြင်နေရရင်တောင်းရန်ပြီးတော့ကြွေးရခြင်းတော့ဘုရားတပည့်တော်ကျင်းထားလာပြီဗျာဒါကြောင့်သတ်မှတ်တာဖြတ်မှတ်ဖြတ်ရင်ဘုရားနမတော် ကောင်းဖြတ်တော်မူပါကိုအဲ့ဒီခါကျတော့မဟဲ့မောင်မင်းမြမိဖုရားကြီးထိန်ထားလိုက်ဟဲ့လို့ဆိုပြီးတော့မြဲရိပ်ပြလိုက်တဲ့အခါမှာလူသားသမားကသွားမြမြထင်လာတဲ့ရေရင်ကြီးနဲ့ခုတ်ချချလိုက်တာပရိသတ်ကြီးသွေးရရဲ့ပန်းထွက်ပြီးတော့သားတော်လေးရဲ့ခေါင်းပြတ်ကြလာတယ်ဒုက္ကနဲ့နိုင်ရင်မောကြလို့သွေးအိမ်ကိုဖြတ်သန်းငါဖြင့်အမေကို ထိန်ထားဖန်းချေချုံနောင်တဲ့နေရာလိမ့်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 လိမ့
aku ame adwe jan no de ame yin wen ya de ma ju ya jin na twa pwe pai tha ga de le na phe chin na phe ta ang li ga li ka do bwe ta phwe pyu ga ba de me nga jin taung ji kali bwa ma ti mai me mali na la mu ame sabin swae ga da ri ame pa ya ga da ri ame yin ka ga da ri ame bwe me yun na no a li lo ma byo taw le byo da lo Amo bo ma daga le me myet nwa le a pi lo tha do ma kai ye ye kai ye ye na ma thi ye ye thi ye ye mi bya yi kha mya au phang ni lan lai do yin so ma da so pi lo khan sa lai ya ba le ba na le dai lu pi la do ye ba na go san ni cha de pinya shi a ma ji lo min tai phin a ma ji do min dia yi lwe ma sa lo ni ya la tin no ma da nai do bu la karuna do do ne byo ni do he Ludhama, kau mampasih mampalem bade, tanya karena aku mienten biru adik malaga tanya panggazaya me. Ludhama, tapu betawu yuda, tapu betu nale. Tanya, kau mampasih mampalem bade karena aku abom yau bi dapaga da, dapaga lano bi kau cah tu cahai da, dagare besi budi lau kunyin lau dolong lau. Taliya daun dia biya biya jana roma. Mibiya ji kamiya pelu ma phi ma chi nai na bin to ka ya kwa kwa su bi da ga la na ywa san ka no kaun ya ba de mibiya ji ba phit twa na ya san ka no kaun ba ai ka cha lo ma prai ta ye le na thain le taw a thu chi de mye ji ga he ba yin mai ku ma ro ma o ba au di ma ai ngai ni de lu no au o tha lai Jauh kami asyik ini anak loyo saya ni tantaya dengan malu. Dengan lo Yesus mati jadi aku asyik wago hampir lo deh luyuk ma ngami wo matan namu cobi toto katung hi cale dah bayi paling moga nebi dagala condong makunja minap cakwe awi jinga ye cayo kare sado bau no mahabda pamenga diweda Allah mahabda pamenga. Mibiya yi sana dewi ga ami twe gotami mi twe ro gotami mibiya yi ga Eta ma palo panata ma pala taro devi ga hami watin no siya ngabiya di dalia Aotai dewi che taro dekarga maro ngabiya di dalana doko tui na yuike yike ya pare lu kau tua madwe Ma ta jim shim shikha ya bhuva beda di ไก่ตุ้ยเนี่ยยีเดตาธนาโซราอีรวยแม่นิธิธรรมมาปริตาล้วนๆกูๆเนี่ยยะอยู่กันยะที่ม้องเนี่ยตีราธรรมดิปัญญาโกโตตะกาธรรมดิอ่ะปอกโลเปซะมาท้าบาเนี่ยตีราธนาโลจีสร้างๆแท้ๆไล่แม่จ่อพี่รออีอธิปติเบญญากายันตามณีตะพั่วไบคุณีตีลาจินตะพั่วอมุตาตะพั่วอมุตมิตะพั่วเยลุอพั่วจี ว่าสิล่ะเพียงตาละนะตาวตุตาตาละนะกฤษตุกฤษตาตาละนะไอ้อ๋อมอเด้เปียเปียว่าล่ะหาดำมอล่ะเอ้ไอ้กฤษตาตาวนี่โหตุตะกาละกะมะนี่จี้เพียงอ๋องยั่วฉ่องญะบาลุพุ่นนี่มะล่ะเอ้านี่กงกะบะอสงตะอยู่พุ่นนี่รู้เหยฮ้อเปียจินตัมมะจินนันนายีเปียตั้วบาบีเนาะถ้าอย่างไตสาพะยานาท่องมาองค์สายานนโนชีสาพะยานาท่องมาโยกะเปียงนโนปิ้งชุมูยานึกเสบปา กัญญายะนุโนกิเมโลปยุงนาวะวะปยุเลมะทินเนะเรริยุตะนิสานาท่องมายานุโนไตสาพะยุงเนอุษายะบะมะยะสีสาพะยุงเนโยกะเปี่ยวบะมะเปี่ยวบะเอสีต้องมาบะผิดโตเปี่ยวบะเอถ้าอย่างพ่อนี่โตดะกะมะนี่เลยเตยะระมะชุมะปวามะอ้าทุบะมะ อลุษะคันဝင်ญาပါသို့ဒင်မလင်ခွေကဒင်မလင်ခွေကခိုင်နေပါခိုင်နေပါဖြောင်းစွာခါကိုထားဖြောင်းစွာခါကိုထားမလောက်အိမ်တဲ့ရေမလောက်အိမ်တဲ့ရေငိမ့်ငိမ့်နေငိမ့်ငိမ့်နေ
ไส้ด้วยมรวินมาไส้ด้วยมรวินมายะสิไม่กายะสิไม่กาก้องเตวากองเตวามังมาไส้โกฐามังมาไส้โกฐาเฮานะเป็งนาเฮานะเป็งนาไส้ไส้กาไส้ไส้กามัปปายอกิเมียมัปปายอกิเมียอุรานาดา ทุ่งนาเจนาทุ่งนาเจนาไก่เคลาไก่เคลามัปปายอกิเมียมัปปายอกิเมียปัญญาล้วนนาปัญญาล้วนนาไส้กูดาไส้กูดามัปปายอกิเมียมัปปายอกิเมียอโบเตยะอโบเตยะชิปปัญญาชิปปัญญามัตตายอกิเมียมัตตายอกิเมียไก่เมสิเมแลอุเพคังวลิเตเตทาคากลิสั่นๆนี่ยิงวินยามาเปละวะบ่ญาละวะผ่านเด่นละมาที่ชิ้นที่ทะลูกอ่ะทา ธรรมมุสัมยะปริมโมกะบุญญะท่านนี้ดาลุปะรูปะเวเลเมาเยเตญญาลุปะญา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 เลเมาเยเตญญาลุปะญ
ဟုတ်ကိုတက်အောင်ရှုလုံးမရှုနဲ့ပုံမရှုနဲ့ဘုံမရှုနဲ့ဘုံကိုတက်အောင်ရှုဖြစ်အောင်လဲမလုံးနဲ့ဖြစ်အောင်လဲမလုံးနဲ့ဖြစ်ဆဲယုံနံပစ္စုပ္ပါအမန္တက်အောင်ရှုဒီဒီလာရဲ့စွမ်းရည်ကဒေါသကိလေသာကိုပဲတတ်ပါတယ်မနဲ့အောင်ကြောင့်ညာဆိုင်နေတာသမာဝါယမမသိနေတာသမာတိမခအာယုံပေါ်မှာ ထက်ခါထက်ခါတည်နေတာသမာသမာတိအဲ့ဒီသမာတိသာသနာသမာတိမဂ္ဂင်ကလောဘကိလေသာကိုပဲတတ်နေပါလေသမာဓိဋ္ဌိတစ်ခုစီတစ်ခုစီပိုင်ချသိမှုဖောင်းနာတစ်ခုပိညာတစ်ခုစသည်ပိုင်ချသိမှုကသမာဓိဋ္ဌိအဲ့ဒီမဂ္ဂအာယံပေါ်မှာဆွဲဆွဲတင်းပင်းနေတဲ့သဘောကသမာသင်္ကပ္ပဒီနမကပညာမဂ္ဂင်ခေါ်ပါတယ်အဲ့ဒီပညာမဂ္ဂင်ပညာသာသနာကမောဟကိုပယ်နေပါတယ်လောဘဒေါသမောဟသည်အစိုးတရားကိုဖြစ်စေတ
ကိုယ်ကျင်းရကမောဟကိုတတ်ပြီးတော့နိဗ္ဗာန်ကိုပို့တယ်မဂ်ရှင်ပါစုစုပွားလိုက်တော့ဒီအစုစုချုပ်လိုက်တော့ဒီလသမာဓိပညာပါပဲဒါကြောင့်ဗာမီတော်ရှင်ပြလေးရသေးပဲမဲ့လို့တောင်းမြော်လိုက်တဲ့အခါအိပ္ပနာကြီး၆ဆိုးတဲ့ဟာဒီပျောက်ရှင်းနိုင်တဲ့ဓမ္မတိဆောင်ရင်များပါလို့အခုဘောင်းနဲ့ပင်ရလို့ရှင်မတဲ့ဓမ္မဓမ္မခိုက်မှာအလုတ်သဘောရမဂ်ရှင်ပါပါဝင်နေတဲ့ဆိုတာကို အလုတ်သဘောနေအပြင်ဘုန်းကြီးမြတ်ဘုန်းကြီးတို့တရားဓမ္မများလက်ခံယုံကြည်ပြီးတော့ယုံသိစွာမှတ်သားကြရမည်ဖြစ်ပါတယ်အဲ့ဒါမှဒါသာသနာပြုလုပ်ငန်းလို့ဆိုတာလည်းပဲသဘောပေါက်နားရှင်းရဖို့လိုပါတယ်ကိုယ်ဆင်နိုင်တည်တည်ရှိပြီမဟုတ်ခဏပြုသမျှကုသိုလ်တွေအလုံးစုပေါင်းစုတောင်းအမြပေးဝေကြရအောင်ရှင်ဖယားရှင်ဖယားအပြီးတော်များသည်ရှိတ်တူကိုမြရှိတ်တူကိုမြညီညွတ်ကြလျက်ညီညွတ်ကြလျက်ယရနာသုံး
ยันโยโยติระเตยาโกสิภิญญะโกสิภิญญะเอลุจินตานาเอลุจินตานาสัพพิมุติละสัพพิมุติละเมตตาโพยะยินตมถะเมตตาโพยะยินสุมัยยะวิปัตตนาสุมัยยะวิปัตตนาปุโตเลปยาโตโกปุโตเลปยาโตโกกามวนสวากามวนสวาติโลกะวาโกอิติโลกะวาโกอิ ศีลนามยาติศีลนามยาติอุมันนาอุมันนาอติยาภิเตอติยาภิเตอไบบังโกไบบังโกไม่ยอกยะอองไม่ยอกยะอองไม่ยอก